ܥܡ ܕ14 ܡܘܕܝ ܒܪܐ ܠܗ؟ ܐܝܓܗ ܐܬܐ ܠܗ ܬܝܡܘܪܠܢܓ، ܬܬܪ̈ܝܐ. ܐܬܐ ܠܗ ܐܝܟ ܚܕ ܓܪܓܘܡܐ ܕܝܐ، ܐܚܟܝ ܩܪܚ ܠܗ ܓܪܕܒܘܠܐ، عاصفة، ܕܗܘ ܬܡܐ ܒܡܚ ܠܗ ܠܐܟܐ ܟܣ ܕܗܘ. ܠܐ ܫܒܩ ܠܗ ܠܐ ܬܠܝܠܐ ܘܠܐ ܒܪܝܙܐ. ܡܢ ܦܠܓܘܬܐ ܕܐܣܝܐ ܘܡܛܐ ܠܗ ܟܠܗ ܕܐܢܝ ܬܢܝ̈ܬܐ ܕܝܢ ܟܠܗ ܫܦܝܢܝ ܠܗ. ܠܐ ܫܒܩ ܠܗ ܟܢܘܫܝ̈ܬܐ ܕܝܗܘܕܝ̈ܐ، ܠܐ ܫܒܩ ܠܗ ܥܕܬ̈ܐ ܕܡܫܝܚܝ̈ܐ، ܠܐ ܫܒܩ ܠܗ ܕܝܪ̈ܐ، ܠܐ ܫܒܩ ܠܗ ܡܬܘ̈ܬܐ، ܠܐ ܫܒܩ ܠܗ ܡܕܝܢܬ̈ܐ. ܝܥܢܝ ܟܠ ܡܢܕܝ، ܟܠ ܡܢܕܝ، ܟܠ ܡܢܕܝ ܫܡܛܐ ܫܡܛܐ ܠܐ ܝܠܗ ܗܘܝܬܐ. ܠܐ ܡܛܡܢܗ ܘܠܐ ܡܒܪܡܢܗ ܗܠ ܐܕܝܘܡ. ܐܦܢ ܕܘܟܐ ܕܘܟܐ، ܩܐ ܚܕ ܡܬܚܐ ܙܘܠܐ، ܚܕܟܡܐ ܐܘܚܕܢ̈ܐ ܙܘܠܐ ܗܘܝܐ ܝܠܗ ܡܢܕܝܢ̈ܐ ܕܡܐ ܠܗ، ܐܝܢܐ ܒܚܕ ܓܘܢܝܘܬܐ، ܚܕ ܪܒܘܬܐ ܠܐ ܝܠܗ ܗܘܝܬܐ. ܒܒܘܬܘܟܘܢ ܒܠܐ ܐܬܘܪ ܟܠܗ ܬܘܕܝܬܐ، ܒܢܘܢ̈ܐ ܕܐܢܝ ܕܡܚܐ ܗܘܐ ܪܩܝ ܡܢ ܡܪܡܪܐ. ܪܩܝ ܡܢ ܡܪܡܪ، ܡܢ granite. ܫܒܩܝ ܗܘܐ granite ܡܨܪܦ. ܩܡ ܠܘܬܘܢ ܕܐܟܝ. ܚܕ ܓܗܐ ܕܝܠܗ ܒܐܬܝܐ ܒܟܬܒܐ ܕܐ ܩܝܡܬܐ، 50، 60 ܓܪ̈ܓܐ، ܡܩܪܐ ܠܗ ܒܨܨܐ، ܩܠܡܐ، ܡܩܪܐ ܠܗ ܒܟܐܦܐ. ܗܡܙܘܡܐ ܝܠܗ ܟܐܦܐ ܝܢ ܠܐ، ܨܘܬܐ ܝܠܗ ܟܐܦܐ ܝܢ ܠܐ. ܘܐܝܐ ܒܚܫܒܢ ܐܝܬܠܢ ܐܫܪܐ ܠܗ ܒܢܓܪܝܘܢ، ܐܦܢ ܕܠܐ ܝܠܗ ܣܘܙܓܪܐ ܝܠܗ ܡܠܦܢ̈ܐ، ܕܝܠܗ ܡܪܝ ܫܒܩܝܬܘܢ، ܘܗܫܝܪ ܕܡܪܝ ܥܪܒܝܐ ܕܥܝܪܩ، ترى الحجارة راح تحكي، ها؟ ܝܥܢܝ ܐܚܬܘܢ ܐܝܡܢ ܫܒܩܝܬܘܢ ܟܐܦ̈ܐ ܒܬ ܗܡܙܡܝ. ܠܐ ܝܠܗ ܣܘܙܓܪܐ ܕܐܘܐ ܪܥܝܢܐ، ܐܝܢܐ ܐܝܒܗ ܩܘܪܝܬܐ. ܘܒܬܐܟܘܢ ܐܢܝ ܕܟܬܒܝ ܗܘܘ ܟܐܦ̈ܐ. ܐܝܬܠܘܟܘܢ ܠܡܣܘ، ܒܚܫܒܢ ܠܡܣܘ ܒܚܙܝܐ ܕܐܟܝ ܠܐ ܒܚܙܝܐ. ܐܘ ܩܪܚ ܠܗ ܬܘܪܐ ܓܘܠܦܢܐ بالخطأ. ܙܠܝܡܐ ܠܐ ܝܠܗ ܣܒܒ ܐܘ ܠܐ ܝܪܬ ܐܝܟ ܕܡܦܘܠܛܐ ܓܗܐ ܩܕܡܝܬܐ ܓܘ ܟܪܟܘ، ܚܙܐ ܠܗ ܫܟܠܐ ܬܘܪܐ، ܚܙܐ ܠܗ ܓܘܠܦܢܐ، ܩܡ ܩܪܐ ܠܗ ܘܝܢ ܒܘ ܬܘܪܐ ܓܘܠܦܢܐ. ܐܘ ܦܝܫ ܠܗ ثور مجنح، ثور مجنح، ثور، ܐܘ ܠܐ ܝܠܗ ثور مجنح. ܐܘ ܝܠܗ ܠܡܣܘ. ܠܡܣܘ ܝܥܢܝ ܝܠܗ ܪܘܚܐ ܡܥܒܘܪܬܐ. حارس الأمين ܕܡܕܝܢܬܐ ܘܗܝܟܠܐ ܘܩܨܪܐ ܕܒܒܘܬܐ. ܐܘ ܠܡܣܘ ܐܝܒܗ ܚܕ ܪܙܐ، ܪܒܐ ܐܢܫ̈ܐ ܠܐ ܝܠܗ ܟܠܝܐ ܟܣܠܗ. ܠܐ ܝܠܗ ܡܬܘܚܡܢܐ ܒܝܗ. ܠܐ ܝܠܗ ܪܙܐ، ܝܥܢܝ ܠܐ ܝܠܗ ܟܠܝܐ ܟܣܠܗ. ܚܙܝܬ ܟܬܝܒܐ ܠܦܬܐ ܕܝܗ ܡܘܕܝ ܝܠܗ، ܡܘܕܝ ܠܐ ܝܠܗ، ܡܢܝ ܩܡ ܦܪܣ ܠܗ، ܘܐܝܟܐ ܝܠܗ، ܓܘ ܩܨܪܐ ܕܐܢܝ ܡܠܟܐ ܝܠܗ، ܟܬܝܒܐ ܚܕ ܨܠܘܬܐ، ܢܡܪܚ ܚܪܙܐ. ܒܒܘܬܐ ܡܩܘܚܝ ܗܘܘ ܚܪܙܐ، ܡܛܠܝ ܠܗ ܡܢ ܐܝܡܐ ܒܝܫܬܐ، ܟܬܝܒܐ ܚܕ ܚܪܙܐ، ܚܕ ܨܠܘܬܐ ܕܬܪܬܝܠܐ ܐܠܗ. ܐܘܡܬܐ ܓܘܕܐ ܩܕ ܡܚܡܐ ܠܗ ܗܘ ܬܪܥܐ، ܐܢ ܡܕܝܢܬܐ، ܗܘ ܩܨܪܐ. ܐܝܢܐ ܐܝܡܢ ܕܐܬܐ ܠܗ ܐܬܪ̈ܝܐ، ܘܦܝܠܢ ܦܘܠܛ ܠܗ، ܐܬܐ ܠܗ ܒܬܪ ܕܝܗ، ܒܬܪ ܦܬܐ، ܐܝ ܦܬܐ ܕܝܠܗ ܓܘܕܐ، ܡܘܕܝ ܚܙܐ ܠܗ؟ ܚܙܐ ܠܗ ܗܪ ܗܘ ܡܢܕܝ ܕܝܠܗ ܟܬܝܒܐ ܠܦܬܐ ܩܕܡܝܬܐ، ܥܒܝܕܐ ܒܩܕܝܡܘܬܐ، مختصر، ܟܬܝܒܐ ܐܦ ܪܚܨܐ. ܘܗܘ ܪܚܨܐ ܡܘܬܒܐ ܠܓܘܕܐ، ܫܝܠܐ ܟܠܫܐ، ܘܟܡܐ ܕܐܬܘܪ ܘܡܕܝܢܬܐ ܕܐܬܘܪ ܘܗܝܟܠܐ ܕܐܬܘܪ ܒܚܝܐ ܗܘܐ، ܐܦ ܚܠܝܐ ܕܡܘܬܒܐ ܬܡܐ، ܐܦ ܚܠܝܐ ܗܘܐ ܩܠܝܠܐ. ܡܠܦܢ̈ܐ ܕܥܬܝܩ̈ܐ ܡܪܐ ܝܠܗ ܐܬܘܪ̈ܝܐ، ܗܕܟܐ ܡܚܒܢ̈ܐ ܕܟܬܝܒܘܬܐ ܘܝܘܠܦܢܐ ܘܡܠܦܬܐ، ܬܚܡܘܢܐ ܗܘܐ ܕܐܬܐ ܚܕ ܝܘܡܐ ܐܘܐ ܠܡܣܘ ܒܢܦܠ، ܒܥܩܠ، ܒܚܠܘ، ܒܫܝܦܐ ܦܬܐ، ܒܫܝܦܐ ܟܬܝܒܘܬܐ، ܩܕ ܗܘ ܡܢܕܝ ܕܒܥܝ ܗܘܐ ܫܒܩܝ ܗܘܐ ܠܗ ܩܐ ܢܘܓܗܐ ܘܢܘܓܗܐ ܕܢܘܓܗܐ ܘܩܐܠܘܟܘܢ ܗܠ ܐܕܝܘܡ، ܥܒܝܕ ܠܗ ܒܩܕܝܡܘܬܐ، باختصار، ܟܬܝܒ ܠܗ ܪܚܨܐ. ܐܢܐ ܐܢܫ̈ܐ ܘܒܢܘܢ̈ܐ ܕܐܢܐ ܐܢܫ̈ܐ ܘܢܘܓ̈ܐ ܕܐܢܐ ܐܢܫ̈ܐ، ܐܝܓܗ ܕܦܠܚܝ ܕܝܪܐ ܘܥܕܬܐ ܒܙܡܢ ܬܬܪ ܡܓܘܠ، ܡܘܕܝ؟ ܩܡ ܒܟܬܒܐ ܒܠܫܢܐ ܐܬܘܪܝܐ. ܘܐܢܐ ܒܐܡܪܢ ܠܘܟܘܢ، خير ما فعلوا. ܨܦܝܝ ܥܒܝܕ ܠܗ. ܡܗܕܪ ܒܚܙܝܐ ܝܘܚ، ܡܛܝܐ ܠܢ ܚܛܝܛܐ ܡܢ 1400 ܘܠܕܐܟܐ، ܝܥܢܝ ܕܪܐ ܕ15، ܕܘܪܟܝܬܐ، ܥܘܢܝܬܐ، ܐܦ ܐܢܝ ܐܝܬ ܠܗ ܐܣܘܪ̈ܐ ܒܥܕܬܐ، ܣܒܒ ܚܕ ܓܗܐ ܐܚܪܬܐ ܐܘ ܕܩܪܐ ܘܟܬܒ ܗܪ ܝܗܘܐ ܩܫܐ ܘܫܡܫܐ. ܐܦܢ ܚܫܒܝ ܪܫ ܒܨܘܪܐ، ܡܗܕܪ ܩܛܠܐ ܩܫܐ ܝܘܣܦ جمال الدين، ܬܘܪܟܢܝܐ ܟܬܝܒ ܠܗ، ܐܝܬܠܢ ܚܕ ܩܫܐ ܡܪܘܓܐ ܕܦܪܫܝܢ ܬܘܪܓܡ ܠܗ، ܐܓܒܬ ܨܠܘܬܐ ܕܪܡܐ ܕܓܝܣܐ، ܘܓܘ ܩܘܪ̈ܢܐ ܕܐܬܘܪ ܐܬܐ ܠܗ ܡܢ ܫܘܛܐ ܕܚܘܡܢܝܐ ܚܕ 10، 15 ܐܢܫ̈ܐ. ܥܘܢܝܬܐ ܕܪܟܝܬܐ ܒܠܫܢܐ ܐܬܘܪܝܐ، ܐܚܢܢ ܟܠܗ ܝܗܘܐ ܩܘܪܒܐ ܕܡܫܝܚܝܘܬܐ، ܘܡܢܗ ܡܢ ܙܒܢܐ، ܘܡܛܚ ܗܠ ܙܒܢܐ ܕܫܠܝܚܘܬܐ ܡܥܪܒܝܐ، ܘܐܬܐ ܠܗ ܐܦ ܐܢܝ ܚܙܐ ܠܗ ܟܢܫܐ ܡܗܘܡܢܐ، ܐܝܢܐ ܗܕܝܘܬܐ ܠܐ ܝܗܘܐ ܒܩܠܐ ܘܟܬܒܐ، ܘܡܘܠܝܙ ܠܗ ܬܡ ܬܚܡܢܬܐ، ܘܕܐܟܝ ܟܬܒܐ ܚܕ ܡܢܕܝ ܪܒܐ ܓܘܪܐ، ܐܝܢܐ ܕܠܐ ܡܣܝܘܡܐ ܒܠܐ ܠܫܢܐ، ܬܘܪܓܡ ܠܗ ܟܬܒܐ ܩܕܝܫܐ ܒܐܘܪܡܝ، ܘܛܒܥ ܠܗ ܠܫܢܐ ܐܬܘܪܝܐ، ܘܛܒܥ ܠܗ ܠܓܗܐ ܩܕܡܝܬܐ. ܡܘܕܝ ܝܗܘܐ ܒܨܘܪܐ ܓܘ ܕܗܘ ܟܬܒܐ ܩܕܝܫܐ، ܠܫܢܐ ܠܐ ܡܣܝܘܡ ܠܗ ܒܠܐ ܐܠܗ، ܬܪܬܝ ܥܠܬ̈ܐ، ܐܢܝ ܝܗܘܘ ܡܫܚܕܢ̈ܐ ܠܫܢܐ، ܢܝܫܐ ܝܗܘܐ ܡܡܛܝܬܐ ܕܗܝܡܢܘܬܐ ܡܫܝܚܝܬܐ ܠܟܠ ܡܗܘܡܢ̈ܐ، ܘܕܬܪܝ ܐܢܝ ܠܐ ܝܗܘܘ ܝܨܘܦ̈ܐ، ܠܐ ܝܗܘܘ ܟܣܠܝܗܝ ܡܛܝܐ ܓܪܡܛܝܩܐ ܕܠܫܢܐ، ܘܫܪܫܐ ܕܠܫܢܐ، ܘܣܘܟܠܐ ܕܠܫܢܐ، ܣܒܒ ܐܢܝ ܝܗܘܘ ܐܢܫ̈ܐ ܫܡܐ ܕܡܫܝܚܝܘܬܐ ܦܠܚܝ ܗܘܘ، ܘܒܥܝ ܠܚܬܗ ܫܡܐ ܕܡܫܝܚܝܘܬܐ ܡܢܕܪܫ ܦܠܚܝ ܗܘܘ ܩܛܫ ܗܘܘ ܠܢܝܫܐ. ܗܕܟܐ ܒܚܙܝܐ ܝܘܚ ܟܠܗ ܣܝܡ̈ܐ ܩܕܡܝ̈ܐ ܗܠ ܫܘܪܝܐ ܕܕܪܐ ܕ20، ܣܝܡ̈ܐ ܕܠܫܢܐ ܐܬܘܪܝܐ، ܐܠܐ ܝܠܗ ܓܡܝܪܐ، ܐܝܬܠܢ ܪܒܐ ܟܠܝܬܐ ܐܠܗ، ܐܝܬܠܢ ܪܒܐ ܫܘܐܠܐ ܐܠܗ. ܐܝܢܐ ܐܕܝܘܡ، ܐܢ ܐܡܪܚ ܠܝܬܢ ܠܫܢܐ ܐܬܘܪܝܐ ܓܘܢܐܝܬ 90 ܓܘ 100 ܦܫܝܠܐ ܘܚܫܝܚܐ ܕܩܪܚ ܘܟܬܒܚ ܒܗ، ܝܘܚ ܪܚܩܐ ܡܢ ܫܪܪܐ، ܝܢ ܡܢ ܠܐ ܝܕܥܬܢ، ܝܢ ܡܢ ܢܝܫܐ ܦܪܨܘܦܝܐ ܘܣܝܣܝܐ ܘܐܢܐ ܬܪܘܝ ܠܝܬܠܢ ܫܘܠܐ. ܐܕܝܘܡ ܐܝܬܠܢ ܠܫܢܐ، ܐܝܬܠܢ ܛܘܦܣ ܡܡܠܠܐ، ܘܐܝܬܠܢ ܠܟܣܝܩܘܢ̈ܐ ܐܬܘܪܝܐ، ܘܐܝܬܠܢ ܦܪܣ ܩܠܐ، ܘܦܪܣ ܚܙܘܐ، ܘܡܕܪܫܝܬܐ، ܘܡܘܫܚܬܐ، ܘܗܘܡܣ̈ܐ، ܘܦܘܫܩ̈ܐ، ܘܡܐܡܪ̈ܐ. ܐܕܝܘܡ ܠܫܢܐ ܐܬܘܪܝܐ، ܒܥܪܒܝ ܐܡܪܝ ܠܗ اقتحام. ܐܕܝܘܡ ܠܫܢܐ ܐܬܘܪܝܐ ܣܦܝܚ ܠܗ ܐܘܦ ܠܥܕܬܐ، ܘܗܘܐ ܠܗ ܓܘ ܗܝܟܠܐ ܫܩܠܐ ܫܘܦܐ ܕܠܫܢܐ ܣܘܪܝܝܐ. ܐܦܢ ܢܝܚܐ ܢܝܚܐ. ܚܕܟܡܐ ܕܡ ܒܩܪܚ، ܩܡܘ؟ ܩܡܘ؟ ܡܢܕܝ ܩܕܡܝܐ، ܐܘ ܣܘܪܝܝܐ ܗܪ ܠܐ ܝܗܘܐ ܠܫܢܢ ܟܘܝܐ. ܦܗܡ ܠܘܟܘܢ ܐܝ ܦܠܓܐ ܨܠ ܙܘܕܐ، ܦܚܠܬܐ ܡܢܝ ܦܗܡ ܠܘܟܘܢ ܐܟܘ ܦܝܡܬ، ܦܚܠܬܐ ܪܓܝܬܐ. ܫܡܥ ܠܢ ܡܪܕܐ ܐܢܐ ܡܢܘܟܘܢ، ܩܕ ܐܘܐ ܠܫܢܐ ܣܘܪܝܝܐ ܗܪ ܝܗܘܐ ܚܕ ܙܕ ܟܬܢܝܐ، ܠܐ ܝܗܘܐ ܠܫܢܐ ܕܝܡܢ. ܠܐ ܡܨܘܬܐ ܚܘܒܐ. ܠܐ ܚܫܒܝܬܘܢ ܕܚܕ ܓܘ ܒܝܬ ܢܗܪܝܢ ܚܕ ܝܘܡ ܡܨܘܬܐ ܒܣܘܪܝܝܐ. ܝܢ ܝܡܐ ܡܨܘܬܐ ܒܢܘܢܐ. ܝܢ ܓܒܪܐ ܡܨܘܬܐ ܡܢ ܒܢܘܢ̈ܐ ܓܘ ܚܩܠܐ. ܝܢ ܪܥܝܐ ܩܪܝܐ ܠܥܪ̈ܒܐ ܕܝܗ ܒܠܫܢܐ ܣܘܪܝܝܐ. ܝܢ ܠܐ. ܐܘܐ ܝܗܘܐ ܠܫܢܐ، ܗܠ ܗܕܟ ܦܝܫܐ ܝܗܘܐ ܡܝܘܩܪܐ، ܘܝܠܗ ܡܝܘܩܪܐ ܐܦ ܐܕܝܘܡ، ܐܝܢܐ ܓܘ ܘܠܝܬܐ. ܐܢܐ ܚܙܝܢ ܫܡܫܐ ܕܟܝܪܐ ܒܛܒܬܐ ܓܘ ܕܘܪܐ، ܐܕܝܐ ܝܗܘܐ ܓܘ ܐܘܣܬܪܠܝܐ، ܫܩܠ ܠܗ ܟܬܒܐ ܕܚܘܕܪܐ، ܒܢ ܫܩܠ ܠܗ. ܐܢܐ ܚܫܒܢ، ܐܪܟܐ ܕܝܩܘܢ ܝܕܥ ܒܘܫ ܡܢܢ ܚܘܕܪܐ، ܝܠܗ ܨܠܘܬܐ، ܝܠܗ ܬܫܒܚܝܬܐ، ܐܝܢܐ ܠܐ ܝܠܗ ܩܕܝܫܐ. ܠܐ ܥܬܐ ܠܡܫܩܠܐ. ܗܘ ܫܡܫܐ ܩܡܘܕܝ ܫܩܠ ܠܗ ܚܘܕܪܐ؟ ܝܗܘܐ ܩܕܪܐ ܕܗܘ ܠܫܢܐ. ܣܒܒ ܗܘ ܠܫܢܐ ܣܘܪܝܝܐ، ܟܐ ܒܠܚ ܘܟܐ ܥܡܕܚ ܘܡܓܘܪܝ ܠܢ ܘܚܝܚ ܘܫܩܠܚ ܪܙܐ ܘܐܦ ܡܡܝܘܬܐ ܡܡܝܬܝ ܠܢ ܩܫ̈ܐ ܘܟܗܢ̈ܐ ܘܪ̈ܒܢܐ ܗܪ ܗܘ ܠܫܢܐ. ܘܥܡ ܕܐܗܐ ܟܠܗ ܗܪ ܠܐ ܝܗܘܐ ܠܫܢܐ ܐܬܘܪܝܐ، ܠܟܠ ܕܐܝܐ ܕܡܝܠܐ ܠܢ ܘܬܐ ܠܢ ܡܝܠܐ. ܒܣ، ܩܕ ܠܐ ܐܙܠܚ ܪܒܐ ܠܒܬܪ. ܐܡܪܐ، ܒܣ ܐܚܢܝ ܝܘܚ ܓܘ ܕܐܗܐ ܕܘܟܬܐ ܡܒܝܘܢܐ ܐܝܬܠܢ ܬܪܝ ܠܫܢ̈ܐ. ܘܡܘܕܝ ܝܠܗ ܥܠܬܐ، ܘܡܘܕܝ ܝܠܗ ܓܠܛܐ ܐܢ ܗܘܐ ܠܢ ܬܪܝ ܠܫܢ̈ܐ؟ ܐܚܪܢ ܐܡܘܬ̈ܐ ܕܝܘܪܘܦ. ܟܐ ܬܘܚܬܘ ܓܘܗ، ܪܒܐ ܡܢܝܗܝ ܒܘܫ ܝܕܥܝ ܡܢܝ. ܐܝܬܠܗ ܬܪܝ ܠܫܢ̈ܐ. ܐܝܬܠܗ ܠܫܢܐ ܛܟܣܐ ܝܠܗ ܠܫܢܐ ܠܬܝܢܝܐ، ܠܫܢܐ ܥܬܝܩܐ، ܘܐܝܬܠܗ ܠܫܢ̈ܐ ܩܘܡܢܝ̈ܐ. ܐܦܢ ܕܐܢܝ ܠܫܢ̈ܐ ܟܠܗ ܓܪܝܫܐ ܝܠܗ ܡܢ ܠܬܝܢܝܐ، ܐܢܝ ܗܕܟ ܐܡܪܝ ܐܢܐ ܠܐ ܝܕܥܢ. ܐܝܢܐ ܐܢܝ ܠܐ ܝܠܗ ܟܠ ܓܢܗ ܐܝܛܠܢܝܐ ܕܐܡܪܝ ܐܝܬܠܢ ܐܝܛܠܢܝܐ، ܘܦܪܢܣܝܐ ܐܝܬܠܢ ܦܪܢܣܝܐ، ܘܐܣܦܢܝܐ ܐܝܬܠܢ ܐܣܦܢܝܐ، ܘܣܘܝܕܝܐ ܕܐܡܪܝ ܐܝܬܠܢ ܣܘܝܕܝܐ، ܘܗܪ ܗܕܟܐ. ܒܣ ܐܚܢܢ ܩܡܘܕܝ ܚܫܝܒܬܐ ܝܠܗ ܐܠܢ ܠܘܡܐ ܝܢ ܒܨܘܪܘܬܐ ܕܗܘܐ ܠܢ ܬܪܝ ܠܫܢ̈ܐ؟ ܩܡܘܕܝ ܐܕܝܘܡ ܚܕܟܡܐ ܒܥܝ ܐܘܐ ܠܫܢܢ ܐܬܘܪܝܐ ܕܝܠܗ ܠܫܢܐ ܘܫܪܫܐ ܕܝܗ ܥܬܝܩܐ ܗܠ ܨܨܝܐ ܘܗܠ ܐܟܕܝܐ، ܒܥܝ ܡܙܥܪܢܝ ܠܗ، ܥܒܕܝ ܠܗ ܙܥܘܪܐ، ܙܥܘܪܐ، ܙܘܠܐ، ܡܡܝܬܝ ܠܗ ܠܥܙܐ. ܠܥܙܐ ܕܛܝܪܐ، ܠܥܙܐ ܕܙܟܘ، ܠܥܙܐ ܕܬܚܘܡܐ، ܠܥܙܐ ܕܐܘܪܡܝ، ܠܥܙܐ ܕܐܠܩܘܫ. ܩܡܘܕܝ؟ ܩܡܘܕܝ ܒܥܝ ܐܢܫܐ ܕܝܢ ܥܒܕܝ ܠܗ ܕܘܓܐ؟ ܠܐ، ܠܐ، ܠܐ. ܒܪܢܫܐ ܐܢ ܠܝܬ ܠܗ ܠܫܢܐ، ܠܐ ܡܨܐ ܦܬܚ ܡܨܥܝܐ، ܠܐ ܡܨܐ ܗܘܐ ܒܘܪܝܐ، ܠܐ ܡܨܐ ܗܘܐ مبدع. ܠܫܢܐ ܕܝܡܐ، ܠܫܢܐ ܩܘܡܢܝܐ، ܗܘ ܡܓܘܓ ܠܗ ܡܘܚܐ، ܐܝܐ ܦܝܠܣܘܦܐܝܬ، ܐܝܐ ܡܗܓܝܬܐ ܝܠܗ ܘܐܝܕܝܬܐ ܝܠܗ. ܟܡܐ ܕܗܘܬ ܛܢܢܐ ܘܥܙܝܙܐ ܘܙܝܪܢܓ ܕܐܡܪܚ ܠܗ ܒܡܘܚܐ ܘܩܪܝܬܐ، ܐܢ ܠܐ ܝܘܬ ܒܠܫܢܐ ܕܓܢܘܟ ܟܬܒܐ ܘܒܦܠܚܐ ܦܪܝܫܐܝܬ، ܓܘ مجال ܕܣܦܪܘܬܐ ܘܩܪܝܬܘܬܐ ܘܣܝܡ̈ܐ ܐܢܫܝ̈ܐ ܠܐ ܗܘܬ ܩܪܝܐ، ܠܐ ܗܘܬ مبدع. ܘܕܐܝܐ ܐܝܬ ܠܢ ܕܐ ܬܚܘܝܬܐ، ܐܝ ܐܡܪܝ ܝܐ ܨܘܒܐ ܕܠܫܢܐ ܐܢܓܠܝܙܝܐ، ܐܡܪܝ ܓܘ ܥܠܡܐ ܟܠܗ، ܡܢ ܠܦܪܝܐ ܕܐܘܡܬܐ ܕܐܢܓܠܝܣܝ̈ܐ، ܐܚܟܝ ܬܪܝ ܐܢܫ̈ܐ ܝܠܗ ܟܬܝܒܐ ܒܐܢܓܠܝܙܝܐ ܘܒܚܫܒܝܐ ܐܝܟ ܕܝܢ ܗܪ ܝܠܗ ܒܪܝܐ ܘܩܝܡܐ ܡܢ ܥܡܐ ܘܫܪܫܐ ܐܢܓܠܝܙܝܐ. ܚܕ ܡܢܗ ܝܠܗ ܓܒܪܢ ܚܠܝܠ ܓܒܪܢ، ܓܒܪܢ ܚܠܝܠ ܓܒܪܢ ܝܠܗ ܗܘܐ ܐܬܘܪܝܐ. ܐܬܘܪܝܐ ܠܐ ܐܢܐ ܒܐܡܪܢ، ܡܒܘܥܐ ܐܡܪܝ. ܘܚܕ ܐܚܪܢܐ ܗܢܕܘܝܐ ܠܐ ܝܠܗ ܐܬܝܐ ܫܡܗ ܒܠܝ. ܣܝ ܐܚܘܢܘ̈ܬܝ، ܐܚܢܢ ܫܪܪܢ ܐܘܐ ܝܠܗ، ܐܝ ܟܢܝܘܬܢ ܐܝܐ ܝܠܗ، ܐܝܬܠܢ ܠܫܢܐ ܣܘܪܝܝܐ ܕܥܕܬܐ، ܗܘ ܡܛܐ ܠܗ درجة ܕܩܕܝܫܘܬܐ، ܘܐܝܬܠܢ ܠܫܢܐ ܩܘܡܢܝܐ ܐܬܘܪܝܐ ܡܛܐ ܠܗ ܫܘܝܐ ܚܫܝܚܐ ܕܐܝܩܪܐ ܘܣܦܪܘܬܐ ܠܐ ܢܟܦܚ ܒܗ. ܘܬܐ ܒܣܝܡܐ ܪܒܐ، ܦܚܠܝܬܘܢ ܠܝ ܡܪܝܚ ܠܝ ܡܢ ܥܡܟܘܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܡܫܡܥ ܠܘܟܘܢ ܕܐܗܐ ܠܘܐ ܥܬܝܪܐ ܘܗܠܒܬ ܩܕܝܡܐܝܬ ܡܘܢܗܪܐ ܪܒܝ دكتور ܥܒܕܝܫܘܥ. ܗܘ ܟܬܝܒܐ ܝܠܗ ܒܘܬ ܕܐܗܐ ܨܘܒܐ، ܒܘܬ ܕܐܗܐ ܨܠܘܬܐ ܒܪܘܝܚܘܬܐ. ܩܕ ܒܥܐ ܗܘܝ ܠܗ ܕܥܬܐ ܒܘܫ ܪܘܚܬܐ، ممكن ܝܐ ܩܪܝ ܠܗ ܟܬܒܐ ܟܬܝܒܐ ܝܠܗ. هلبت ܐܝܬ ܗܘܐ ܠܝ ܬܚܡܢܝܬ̈ܐ ܐܚܪ̈ܢܐ ܕܡܩܪܘܒܐ ܠܗܘܢ، ܐܝܢܐ ܐܢܐ ܦܫܡܬܐ ܝܠܗ ܩܐ ܥܕܢܐ، ܡܢ ܣܒܒ ܡܨܝܢܐ ܚܕ ܣܥܬ. ܐܕܝܐ ܒܬ ܡܓܡܪܚ، ܝܥܢܝ ܡܟܡܠܚ ܬܡܡܚ ܠܡܠܘܐܐ ܕܐܗܐ ܪܡܫܐ ܦܝܫܬܐ ܝܠܗ ܦܪܝܣܬܐ ܘܟܬܝܒܬܐ، ܕܝܗܘܐ ܒܘܬ ܐܗܘܠܬܐ، ܐܝܟܢܝܘܬܐ ܕܡܫܝܚܝ̈ܐ ܦܢܐܝܬ ܓܘ ܐܬܪܐ. ܗܕܟ ܝܠܗ. ܒܚܫܒܢ ܝܘܩܪܐ ܒܢܝܡܝܢ ܗܠܒܬ، ܗܘ ܐܝܬ ܠܗ ܘܠܝܬܐ ܬܡܐ، ܐܢ ممكن ܝܗܒܠ ܠܢ ܒܟܪܝܡܘܬܐ ܒܘܬ ܥܒܕܐ ܝܢ ܦܘܠܚܢܐ ܓܘ ܐܬܪܐ، ܩܕ ܐܣܪܚ ܠܗ ܥܡ ܗܘ ܡܠܘܐܐ ܡܩܪܘܒܐ ܝܠܗ. ܒܣܝܡܐ ܪܒܐ ܪܒܝ ܡܝܟܐܝܠ، ܫܪܝܬܐ. ܗܘܝܬܘܢ ܒܣܝܡܐ ܪܒܐ ܟܠܘܟܘܢ ܕܝܗܒܠܘܟܘܢ ܥܕܢܘܟܘܢ، ܬܦܩܚ ܒܚܕܕܐ. ܫܘܬܐ ܬܦܩܬܐ. ܫܒܚ ܣܢܝܩܐ ܟܠ ܠܝܐ ܬܦܩܬܐ ܩܕ ܝܕܥܚ ܚܝܠܐ ܕܐܢܫ̈ܐ ܕܝܢ ܕܝܢܐ ܐܟܐ ܒܚܝܐ ܡܘܢܐ ܬܚܡܢܝܬ̈ܐ، ܗܡ ܐܚܬܘܟܘܢ ܒܝܕܥܝܬܘܢ ܬܚܡܢܝܬ̈ܐ ܐܚܢܢ ܕܝܘܚ ܓܘ ܐܬܪܐ ܘܚܝܠܢ ܡܘܢܐ ܬܡܐ. ܣܒܒ ܪܒܐ ܡܢܢ ܝܕܥܝ ܐܗܘܠܬܐ ܕܝܢ ܟܐ ܐܘܡܬܐ ܠܐ ܝܢܐ ܨܦܝܝ، ܠܐ ܝܢܐ ܡܚܟܡܬܐ. ܘܛܠܒܢ ܩܐ ܚܠܛܡ ܪܒܝ ܡܝܟܐܝܠ، ܐܢܐ ܗܡܫܐ ܗܡܙܡܢ ܦܠܝܚܢ ܚܩܠܐ ܕܙܕܩ̈ܐ ܐܢܫܝ̈ܐ، ܝܥܢܝ ܦܠܝܚܢ مجال حقوق الإنسان، ܗܡܙܡܢ ܗܡܫܐ ܒܘܬ ܗܩܘܝܬ̈ܐ ܕܐܬܘܪ̈ܝܐ ܡܫܝܚܝ̈ܐ، مسيحيين الآشوريين. ܕܘܙ، لأن ܐܚܢܢ ܩܕܡ 2003، ܟܐ ܚܫܒܬ ܟܐ ܡܫܝܚܝ̈ܐ ܠܝܬ ܗܘܐ ܠܢ ܚܕܟܡܐ ܥܣܩ̈ܐ ܡܢ ܚܘܟܡܐ ܘܗܕܐ، ܐܙܕ ܐܚܘܐ. ܘܒܬܪ 2003 ܕܘܙ ܟܠ ܚܕܟܡܐ ܥܒܝܪ ܚܕܟܡܐ ܚܘܙܕܓܐ ܒܗܘ ܚܩܠܐ، ܐܝܢܐ ܚܫܒܬܝ ܚܕ ܣܒܒ ܡܢ ܣܒܒ̈ܐ ܐܚܢܢ ܗܘܐ ܠܢ ܠܒܬܪܐ، لأن ܗܝܡܢܘܬܢ ܐܘܡܬܐ ܕܝܢ ܟܐ ܐܫܘܪܝܐ، ܟܐ ܐܬܘܪܝܐ، ܪܒܐ ܗܘܐ ܠܗ ܠܒܬܪܐ، ܘܐܝ ܗܘܐ ܠܗ ܬܪܩܠܬܐ، ܠܐ ܡܨܢ ܐܡܪܢ ܢܦܠܬܐ ܕܐܘܡܬܐ ܠܐ ܐܚܢܢ ܠܐ ܝܘܚ ܢܦܝܠܐ، ܒܣ ܚܙܚ ܚܕܟܡܐ ܣܦܪܝܘܡܐ ܕܝܢ، ܚܕܟܡܐ ܝܠܘܦ̈ܐ ܕܝܢ، ܡܠܬ ܕܝܢ، ܕܘܢܐ ܥܒܕܐ ܚܕ وصف، ܝܥܢܝ، ܘܨܡܐ ܚܕ ܫܟܠܐ ܩܐ وضع ܐܘܡܬܐ ܕܝܢ، ܙܐ ܐܚܢܢ ܚܕ وضع معقد مشوه، ܐܘ ܕܝܠܗ ܒܐܡܪܐ وضع ܕܝܢ ܟܐ ܐܘܡܬܐ مأساوي ܝܠܗ، ܝܥܢܝ ܐܗܘܠܬܢ مأساوي ܝܠܗ. ܦܐ ܗܕܝܐ ܩܡ ܗܡܙܡܚ ܕܐܟܝ ܐܚܢܢ ܚܙܚ ܚܕܟܡܐ حلول ܩܐ ܡܪܥܫܬܐ ܘܡܩܡܬܐ ܕܐܘܡܬܐ ܕܝܢ ܟܐ ܐܬܘܪ̈ܝܐ. ܒܘܩܪܝ ܝܠܗ ܩܐ ܟܠܘܟܘܢ، ܢܩܠܐ ܩܕܡܝܬܐ ܒܥܝܢ ܗܡ ܐܚܬܘܢ ܡܫܪܟܘܬܘܢ ܡܢܢ، ܒܥܝܚ ܝܕܥܚ ܐܝܟܐ ܦܠܛ ܠܗ ܐܢ ܬܚܡܢܝܬ̈ܐ ܩܕܡܝ̈ܐ ܓܘ ܕܘܢܝܐ ܩܐ ܩܙܝ ܚܝ̈ܐ ܕܒܪܢܫܐ ܘܕܚܡܝ ܙܕܩܐ ܕܒܪܢܫܐ. ܝܢ ܡܨܢ ܐܡܪ ܗܘܢ ܚܕܟܡܐ ܒܘܫ دقيق، ܐܝܟܐ ܦܠܛ ܠܗ ܗܝ ܬܚܡܢܬܐ ܩܕܡܝܬܐ ܒܘܬ ܐܝܩܪܐ ܕܒܪܢܫܐ، ܡܨܢ ܐܡܪܢ ܒعربي، كرامة الإنسان. ܐܢ ܐܝܬ ܒܝܢܘܟܘܢ ܚܕ ܝܕܥ ܒܐܘܐ، ܐܝܬ ܠܗ جواب ܩܐ ܕܐܘܐ، ܩܕ ܡܕܥ ܠܢ ܒܠܟܐ ܐܢܐ ܐܢ موضوع ܕܐܝܬ ܠܝ جواب ܕܐܘܐ ܒܘܩܪܝ، ܒܠܟܐ ܠܐ ܝܠܗ ܕܘܙ، ܗܘܐ ܠܘܟܘܢ ܚܕ. ܐܝܟܐ ܦܠܛ ܠܗ ܬܚܡܢܝܬ̈ܐ ܓܘ ܕܘܢܝܐ، ܐܢ ܩܕܡܝ̈ܐ ܓܘ ܕܘܢܝܐ، ܬܘܚܡܢ ܠܗܝ ܩܐ ܩܨܬ ܕܚܝ̈ܐ ܕܒܪܢܫܐ، ܘܬܘܚܡܢ ܠܗܝ ܒܙܕܩܐ ܕܒܪܢܫܐ، ܩܕ ܚܡܝ ܐܝܩܪܐ ܕܒܪܢܫܐ، ܝܥܢܝ ܩܕ ܚܡܝ كرامة الإنسان. ܐܢ ܠܝܬ ܠܘܟܘܢ، ܠܝܬ ܚܕ ܓܘܘܟܘܢ ܝܕܥ ܩܐ جواب ܩܐ ܕܐܘܐ ܒܘܩܪܝ، ܐܢܐ ܡܨܢ ܒܩܪܢ ܠܘܟܘܢ، ܠܐ ܝܠܗ ܟܐ ܚܩܪܐ، ܠܐ ܒܢܓܠܕܫ، ܦܚܠܬܐ، ܗܝ ܬܚܡܢܬܐ، ܗܝ. لا، لا، قانون ܕܠܒܐ ܕ16. ܡܨܬ ܐܡܪܬ، ܒܣ ܗܘ جواب ܒܘܫ ܕܘܙ ܝܠܗ، ܗܝ ܬܚܡܢܬܐ ܩܕܡܝܬܐ ܦܠܛܬܐ ܝܠܗ ܓܘ ܐܬܪܐ ܕܝܢ، ܡܨܚ ܐܡܪܚ، ܓܘ ܒܝܬ ܢܗܪܝܢ، ܗܘ ܩܕܡܝܐ ܕܝܠܗ ܬܘܚܡܢܐ ܒܐܘܐ ܡܢܕܝ، ܐܝܬ ܚܕܟܡܐ ܝܡܪܝ حمورابي، لأن ܗܘ ܩܕܡܝܐ ܦܘܠܛ ܗܝ مسألة قانون، ܗܝ مسألة قانونية، ܩܕ ܩܙ ܗܘܐ ܚܝ̈ܐ ܕܒܪܢܫܐ ܘܚܡܐ ܙܕܩܐ، ܐܝܩܪܐ ܕܒܪܢܫܐ، ܒܣ ܐܝܢܐ ܩܕܡ ܡܢܗ ܬܚܡܢܬܐ ܦܠܛܬܐ ܥܕܢܐ ܕܐܘܪܢܡܘ، ܫܢܬܐ 2050 ܚܫܒܬܝ، ܐܘܪܢܡܘ ܗܘ ܩܕܡܝܐ ܬܘܚܡܢ ܠܗ، ܐܚܢܢ ܟܐ ܒܪܢܫܐ ܟܠ ܚܕ ܒܥܐ ܐܝܩܪܐ ܕܓܢܗ ܘܒܥܐ ܚܡܐ ܙܕܩܐ. ܦܐ ܐܘܪܢܡܘ ܗܘ ܩܕܡܝܐ ܟܬܒ ܠܗ ܒܐܘܐ ܡܢܕܝ ܘܦܪܣ ܠܗ ܐܘܐ ܡܢܕܝ. ܐܢܐ ܡܘ ܒܘܩܪܝ ܡܝܐ ܗܡܙܡܬܝ، ܒܥܝܢ ܡܕܥܢ ܠܘܟܘܢ، ܡܪܥܫܢ ܠܘܟܘܢ ܚܙܝ ܓܘ تاريخ ܕܕܘܢܝܐ ܟܠܗ، ܐܢ ܩܕܡܝܐ ܕܝܢܐ ܬܘܚܡܢܐ، ܐܒܗ̈ܬܢ، ܡܨܚ ܐܡܪܚ، ܐܬܘܪ̈ܝܐ ܝܢܐ، ملخص ܗܘܚ، ܐܒܗ̈ܢ، ܐܢܝ ܐܢ ܩܕܡܝܐ ܬܘܚܡܢܐ ܝܢܐ ܕܐܟܝ ܫܩܠܚ ܙܕܩܢ. ܐܢܝ ܝܢܐ ܬܘܚܡܢܐ ܩܕܡܝܐ ܕܐܟܝ ܚܡܚ ܐܝܩܪܢ ܒܒܪܢܫܘܬܐ ܕܕܘܢܝܐ، ܩܪܩܙܚ ܓܢܢ. ܗܕܝܐ ܫܠܡܢ ܪܒܐ، ܒܐܘܐ ܙܒܢܐ ܕܗܕܝܐ ܕܝܘܚ ܐܚܢܝ ܓܘܗ، ܒܐܘܐ ܝܘܡܐ ܕܐܕܝܘܡ، ܐܚܢܝ ܐܢ ܐܢܫ̈ܐ ܐܚܪ̈ܝܐ ܝܘܚ، ܫܩܠܬܐ ܕܙܕܩܢ، ܡܡܛܝܬܐ ܕܩܢܘܢ ܩܕ ܫܩܠܚ ܙܕܩܢ، ܘܒܘܫ ܚܪܒܐ ܕܐܟܝ ܚܡܚ ܓܢܢ، لأن ܐܚܢܝ ܡܘܛܠܩ ܠܢ ܙܕܩܢ. ܡܘܛܠܩ ܠܢ ܐܝܟܢܝܘܬܐ، ܠܝܬ ܚܕܟܡܐ ܕܘܠܗ ܒܐܡܪܐ ܐܝܟܢܝܘܬܐ ܕܐܬܘܪ̈ܝܐ ܗܘܐ ܠܗ، ܕܐܟܝ ܕܐܡܪܝ ܒܥܪܒܝ ܪܒܐ مهدد، ܝܥܢܝ ܗܘܐ ܠܗ ܚܕ، ܡܛܐ ܠܗ ܚܕ درجة، ܝܢ ܚܕ ܕܪܓܐ ܪܒܐ ܚܪܒܐ. ܦܐ ܐܚܢܝ ܕܐܟܝ ܚܡܚ ܐܝܟܢܝܘܬܐ ܕܝܢ ܕܝܢܐ ܐܒܗ̈ܢ ܚܘܡܝܢ 6000 ܫܢ̈ܐ، ܐܚܢܢ ܗܠ ܚܫܝܚܐ ܝܢܐ ܐܒܗ̈ܢ ܦܠܛܚ ܚܝܝܢܐ ܡܢܝܗܝ، ܠܐ ܡܨܚ ܓܘܓܚ ܒܝܗ ܚܕ ܓܘܓ ܠܗ ܚܘܡܝ ܠܗ ܬܫܥܝܬܢ ܘܝܬܘܬܐ ܕܐܝܐ ܐܘܡܬܐ، ܘܐܘܐ 6000 ܫܢ̈ܐ ܩܡ ܚܡܝ ܠܗ ܐܚܢܢ ܗܕܝܐ ܟܠ ܐܣܢܝܘܬܐ ܕܘܟ ܡܢ ܫܘܝ ܟܠܢ ܡܢܕܝ ܘܠܐ ܝܘܚ ܡܨܐ ܓܪܘܒܐ ܩܕ ܚܡܚ ܐܝܐ ܐܝܟܢܝܘܬܐ ܕܐܝܐ ܐܘܡܬܐ. ܦܐ ܐܢ ܩܕܡܝܐ ܕܐܟܝ ܐܡܪܝ ܩܐܠܘܟܘܢ، ܟܐ ܬܚܡܢܬܐ ܒܙܕܩܐ، ܐܚܢܝ ܚܘ ܐܒܗ̈ܢ، ܥܕܢܐ ܕܐܘܪܢܡܘ ܒܬܪ ܡܢܗ ܚܡܘܪܒܝ، ܘܩܡ ܡܫܝܚܐ ܬܚܡܢܐ ܕܐܟܝ ܚܡܝ ܙܕܩܐ. ܡܨܢ ܝܗܒܢ ܚܕ وصف ܠܐ ܒܥܝܢ، لأن ܪܒܐ ܡܢܘܟܘܢ ܒܠܟܐ ܣܦܪܐ ܝܢܐ ܕܗܡܙܡܚ ܕܐܟܝ ܐܗܘܠܬܐ ܕܝܢ ܓܘ ܐܬܪܐ. ܐܝܬ ܚܕ وصف، ܓܢ ܓܟ ܪܘܣܘ ܝܐܡܪ، ܐܡܪܢ ܒܥܪܒܝ ܦܚܠܬܐ، ܝܐܡܪ أسوأ أنواع العبودية، أسوأ أنواع العبودية هي أنه يجب أن نخفي من نحن ونظهر بما لسنا فيه. ܦܐ ܐܝܐ ܬܪܓܡܢܗ ܩܐܠܘܟܘܢ، ܝܥܢܝ، ܐܝ ܒܘܫ ܟܦܬܐ ܕܪܓܐ عبودية ܝܠܗ، ܐܝ ܥܕܢܐ ܕܠܐ ܡܒܝܢܚ ܡܘܕܝ ܝܘܚ ܐܚܢܢ. ܝܥܢܝ ܠܐ ܦܠܛܚ حقيقة ܕܓܘܢ، ܫܪܪܐ ܕܓܘܢ. ܠܐ. ܡܕܘܥܚ ܩܐ ܐܢܫ̈ܐ ܒܐܢ ܐܚܢܢ ܠܐ ܝܘܚ ܐܢ ܕܝܘܚ ܡܘܕ، ܝܥܢܝ ܐܚܢܝ ܚܕ ܨܘܪܐ ܐܡܪܢ مباشرة، ܐܚܢܝ ܕܘܟ ܡܕܘܥܐ ܒܐܢ ܐܚܢܝ ܠܐ ܝܘܚ ܐܬܘܪ̈ܝܐ. ܡܢ ܚܛܪ ܐܡܪܚ ܩܐ ܕܘܢܝܐ ܐܚܢܝ ܐܬܘܪ̈ܝܐ. ܐܝܬ ܚܕܟܡܐ ܡܢܢ ܗܠ ܗܕܝܐ ܠܐ ܝܢܐ ܗܘܡܢܐ، ܠܝܬ ܠܗ ܗܝܡܢܘܬܐ ܒܐܢ ܐܢܝ ܐܬܘܪ̈ܝܐ ܝܢܐ، ܝܢ ܐܢܝ ܐܫܘܪ̈ܝܐ ܝܢܐ، ܝܢ ܐܢܝ ܠܐ ܝܢܐ ܒܢܘܢ̈ܐ ܕܐܢ ܐܒܗ̈ܢ، ܩܡ 6000 ܫܢ̈ܐ، ܡܬܚܐ ܕ6000 ܫܢ̈ܐ ܒܢܐ ܠܗ ܘܦܠܚ ܠܗ ܓܘ ܕܐܘ ܐܬܪܐ ܘܦܪܣ ܠܗ ܡܪܕܘܬܐ ܓܘ ܟܠܗ ܕܘܢܝܐ، ܗܕܝܐ ܐܚܢܝ ܒܢܚܦܚ ܒܝܗ ܘܠܐ ܐܡܪܚ ܐܚܢܝ ܐܬܘܪ̈ܝܐ. ܦܐܢ ܒܘܫ ܡܢ ܕܐܝܐ عبودية، ܦܡܥܢܝܘ ܐܚܢܢ ܗܝܟ ܙܕܩܐ ܠܝܬ ܠܢ. ܘܠܐ ܡܢܛܘܝ ܩܠܢ، ܠܐ ܕܘܟܬܐ ܡܨܚ ܚܡܚ ܓܢܢ ܘܚܡܚ ܐܢܝ ܙܕܩ̈ܐ ܕܝܢ ܘܫܩܠܚ ܐܢܝ ܙܕܩ̈ܐ ܕܝܢ. ܐܚܢܝ ܝܕܥܚ ܟܠܢ ܕܐܟܝ ܒܥܪܒܝ، الحقوق لا تمنح، لا تعطى، لكن تؤخذ. ܨܦܝܝ. ܐܢܝ ܒܨܘܪ̈ܝܬܐ ܩܡܘ ܠܗ ܓܘܢ ܐܝܟ ܡܨܚ ܡܢܛܘܝ ܩܠܢ، ܩܕ ܫܩܠܚ ܙܕܩ̈ܐ. ܡܘܚ ܣܢܝܩܐ ܩܕ ܡܢܛܝܚ ܩܠܢ. ܕܐܟܝ ܡܘܕܝ ܐܘܪܚܐ ܓܘܓܚ ܩܕ ܫܩܠܚ ܗܩܘܝܬ̈ܐ. ܐܝܬ ܡܢܘܟܘܢ ܒܠܟܐ ܐܝܬ ܠܗ ܚܕ خيال، ܓܘ ܡܢ خيالܢ̈ܐ ܐܝܬ ܠܝ ܚܕܟܡܐ ܒܠܝ ܚܕܟܡܐ ܪܥܝܢܐ ܘܚܕܟܡܐ خيالܐ، ܒܠܟܐ ܐܚܬܘܢ ܐܝܬ ܠܘܟܘܢ ܒܠܘܟܘܢ ܚܕ ܐܘܪܚܐ ܡܨܚ ܚܡܚ ܐܝܬܘܬܢ، ܚܡܚ ܐܝܟܢܝܘܬܢ، ܘܗܡ ܡܨܚ ܒܗܣܢܝܘܬܐ ܫܩܠܚ ܙܕܩܢ ܒܝܠ ܐܘܡܘܬ̈ܐ ܕܕܘܢܝܐ ܕܝܚ ܗܕܝܐ ܒܚܝܐ ܒܝܠܗ. ܚܫܒܬܝ، ܐܢ ܠܝܬ ܠܘܟܘܢ ܚܕ ܓܘܘܒ، ܚܫܒܬܝ ܫܩܠܬܐ ܕܙܕܩܢ ܘܚܡܝܬܐ ܕܐܝܬܘܬܢ ܝܠܗ ܦܪܣܬܐ ܕܡܪܕܘܬܐ ܘܝܘܠܦܢܐ. ܐܢܐ ܚܕ ܣܒܒ ܡܢ ܣܒܒ̈ܐ ܕܥܒܪܝ ܠܗܘ ܓܘܫܡܐ ܣܦܪ̈ܐ ܘܣܝܘܡ̈ܐ ܝܗܘܐ ܪܓܫ ܠܝ ܡܢ ܐܚܢܝ ܣܢܝܩܚ، ܣܢܝܩܚ ܠܡܪܕܘܬܐ. ܣܢܝܩܚ ܠܝܘܠܦܢܐ. لأن ܡܢܗܪܬܐ ܝܠܗ ܩܐ ܒܢܘܢ̈ܐ ܕܐܘܡܬܢ، ܡܚܙܝܚ ܠܗ ܐܗܐ ܐܘܪܚܐ ܕܘܙ ܕܐܟܝ ܫܩܠܝ ܗܩܘܝܬ̈ܐ. ܕܐܟܝ ܫܩܠܝ ܗܘ ܫܘܦܐ ܕܝܢܐ ܚܫܝܚܐ ܕܫܩܠܝ ܠܗ ܒܝܢ ܐܘܡܘܬ̈ܐ ܕܕܘܢܝܐ ܟܠܗ. ܒܝܘܠܦܢܐ ܘܡܪܕܘܬܐ ܡܢܗܪܚ ܒܢܘܢ̈ܐ ܕܝܢ، ܝܥܢܝ ܡܨܚ ܦܝܫܚ مرشدين، ܡܕܥܚ ܠܗ ܐܘܪܚܐ ܕܘܙ ܓܘܓܝ ܒܝܗ، ܐܘܪܚܐ ܓܠܛܐ ܕܠܐ ܓܘܓܝ. ܝܗܘܕܝ̈ܐ ܚܕ ܡܢ ܕܐܢܝ، ܠܐ ܡܝܬܝܢ ܫܡܗ، ܚܕ ܡܢ ܕܐܢܝ سياسيين ܓܘܪ̈ܐ ܕܝܗܘܕܝ̈ܐ، ܐܡܝܪܐ ܪܒܐ ܒܚܕܝܐ ܝܘܢ ܐܚܢܝ ܚܕ ܐܘܡܬܐ ܠܐ ܡܝܬܐ، ܝܥܢܝ أمة حية. ܕܐܟܝ ܝܘܢ ܒܚܙܝܐ ܒܪܘܢܝ ܕܘܠ ܒܩܪܝܐ ܕܪܓܐ ܥܠܝܐ ܓܘ ܒܝܬ ܨܘܒܐ. ܚܙܐ ܠܝ ܚܬܢܝ ܕܘܟܬܘܪ ܝܠܗ، ܚܙܐ ܠܝ ܒܪܘܢܐ ܕܫܒܒܝ ܕܘܠ ܒܩܪܝܐ ܚܕ ܐܘܦ ܓܘ ܚܕ ܒܝܬ ܨܘܒܐ ܪܫܝܬܐ ܐܘ ܚܢܐ ܗܕܟܐ. ܦܐ ܐܝܬ ܐܘܡܬܐ ܦܝܫܐ ܚܝܬܐ، ܒܚܝܐ ܒܝܘܠܦܢܐ، ܒܚܝܐ ܒܡܪܕܘܬܐ. ܕܥܪܚ ܡܢܕܪܫ، ܫܩܠܚ ܚܕܟܡܐ ܛܘܦܣ̈ܐ ܡܢ تاريخ ܕܕܘܢܝܐ، ܥܕܢܐ ܕܝܘܢܝ̈ܐ، ܫܪ̈ܘܬܐ، ܒܠܝܓܐ ܒܫܪ̈ܘܬܐ ܓܡܪܝ ܕܡܐ ܡܛܘ ܗܠ ܒܪܟܟܐ، ܐܝܢܐ ܐܢܝ ܐܓܪ̈ܐ ܓܪܝܓܝ̈ܐ، ܡܘܨܠ ܡܛܐ ܠܗܘܢ ܚܕ ܕܪܓܐ ܡܢ ܝܘܠܦܢܐ، ܡܨܐ ܠܗܘܢ ܗܘܐ ܠܗܘܢ ܚܕ ܡܪܕܘܬܐ ܘܫܡܐ، ܘܫܡܐ ܦܝܫܠܗ ܕܟܝܪܐ، ܡܢܝ ܒܕ ܗܘ ܣܝܦܐ ܘܒܫܪ̈ܘܬܐ ܕܝܢܐ ܦܠܝܫܐ؟ ܠܐ. ܒܝܘܠܦܢܐ، ܒܕܐܢܝ ܦܝܠܣܘܦ̈ܐ ܕܦܠܛ ܠܗܘܢ ܡܐܟ ܣܩܪܛ ܘܡܐܟ ܐܪܣܛܘ ܘܐܦܠܛܘܢ ܘܐܚܪܢܐ. ܦܐ ܐܢܝ ܐܢܫ̈ܐ ܕܝܠܦܐ ܡܪܕܘܢܐ ܕܓܘܗ، ܐܢܝ ܩܡ ܡܪܡܝ ܠܗܘܢ، ܠܐ ܗܘ ܦܪܣ ܠܫܡܗ ܘܦܝܫܠܗ ܫܡܗ ܕܟܝܪܐ ܗܠ ܗܕܝܐ ܘܗܠ ܗܕܝܐ ܕܘܢܝܐ ܟܠܗ، ܛܢܐ ܡܢܬܐ ܝܠܗ ܡܢ ܕܗܝ ܐܘܡܬܐ ܦܪܣ ܠܗ ܗܝ ܡܪܕܘܬܐ، ܡܢܝ؟ ܒܪܘܫܢܐ ܕܐܢܝ ܝܠܝܦ̈ܐ ܕܝܗ. ܘܐܢܐ ܚܫܒܬܝ حتى ܐܬܘܪ̈ܝܐ ܕܝܢ، ܫܡܗ ܦܝܫܠܗ ܕܟܝܪܐ ܠܐ ܒܕܐܢܝ ܫܪ̈ܘܬܐ ܕܦܝܫܠܢ ܘܕܘܠܝܬ̈ܐ ܐܚܪ̈ܢܐ ܘܦܪܣ ܠܢ ܚܘܟܡܐ ܕܝܢ، ܠܐ. ܐܬܘܪ̈ܝܐ ܦܝܫܠܗ ܫܡܗ ܕܟܝܪܐ ܒܝܠܘܦ̈ܐ ܕܝܗ، ܡܪܕܘܬܐ ܕܝܗ. ܐܝܬ ܗܘܐ ܠܗ ܐܢܫ̈ܐ ܡܨܚ ܐܡܪܚ مفكرين ܘܝܠܝܦ̈ܐ، ܫܒܘܩ ܠܗ ܐܘܐ ܟܐܦܐ ܕܬܢܐ ܘܐܘܐ ܟܐܦܐ، ܗܘ ܚܘܡܝ ܠܗ ܫܡܢ ܘܚܘܡܝ ܠܗ ܬܫܥܝܬܐ ܕܝܢ، ܘܗܘ ܚܘܡܝ ܠܗ ܝܪܬܘܬܐ ܕܝܢ ܗܠ ܗܕܝܐ ܘܐܝܟܢܝܘܬܐ ܕܝܢ. ܦܐ ܡܢ ܗܕܟ ܐܚܢܝ ܐܚܘܢܘ̈ܬܝ ܪܒܐ ܣܢܝܩܚ ܡܠܦܚ ܒܢܘܢ̈ܢ ܒܢܬܢ، ܗܐ، ܫܪܟܚ ܚܛܪ ܝܘܠܦܢܐ، ܠܐ ܝܘܠܦܢܐ ܒܣ ܡܕܪܫܬܐ، ܠܐ. ܡܪܕܘܬܢܝܐ ܕܗܘܐ، ܩܕ ܗܘܐ ܚܕܟܡܐ ܐܢܫ̈ܐ ܡܪܕܘܢ̈ܐ ܘܝܠܝܦ̈ܐ، ܡܨܝ ܚܡܝ ܠܢ، ܡܨܝ ܚܡܝ ܫܡܐ ܕܝܢ، ܡܢܕܪܫ ܙܐ ܡܨܝ ܫܩܠܝ ܗܩܘܝܬ̈ܐ. ܘܡܫܟܚܝ ܠܢ ܗܘ ܫܘܦܐ ܕܝܠܗ ܚܫܝܚܐ ܩܐܠܢ، ܫܘܦܐ ܕܐܝܩܪܐ ܒܝܢ ܐܘܡܘܬ̈ܐ ܐܚܪ̈ܢܐ. ܘܠܐ ܝܕܥܢ، ܠܐ ܒܥܝܢ ܐܡܪܝ ܐܚܪܢܐ، ܠܐ ܝܕܥܢ ܟܡܐ ܝܠܗ ܥܕܢܝ. ܐܢܐ ܚܕܟܐ ܗܡܙܡ ܠܝ ܓܠܕܐ ܓܠܕܐ. ܐܢ ܐܝܬ ܠܘܟܘܢ ܒܘܩܪܐ ܗܠ ܗܕܝܐ، ܝܢ ܚܕ ܡܙܝܕܬܐ، ܝܢ ܚܕ ܪܥܝܢܐ، ܝܢ مداخلة، ܐܢܐ ܚܐܨܪ ܝܘܢ ܫܡܥܢ ܠܘܟܘܢ. ܘܐܢ ܠܝܬ ܠܘܟܘܢ ܬܡܡܢ، ܦܚܫܒܬܝ ܣܢܝܩܚ ܒܗܝ ܥܕܢܐ ܫܠܝܘܬܐ. ܝܥܢܝ ܕܐܟܝ ܕܐܡܪܝ ܣܢܝܩܚ صمت. ܬܚܡܢܚ، ܠܐ جدالات، ܥܒܪܚ ܒجدالات عميقة ܘܠܐ ܡܛܚ الحلول. ܠܐ ܡܛܚ ܚܕ نتيجة. ܐܝܬ ܚܕ إمام ܐܡܝܪܐ ܝܠܗ: إذا أراد الله سوءا في قوم منعهم الجدل ومنع عنهم العمل. فܐܚܢܝ ܣܢܝܩܐ ܦܘܠܚܢܐ، ܠܐ ܣܢܝܩܐ جدالات، ܚܕ ܫܡܛܐ ܒܘܚܢܐ ܘܚܕ ܬܘܪ ܒܘܚܢܐ. ܐܚܢܝ ܣܢܝܩܐ ܚܕ ܗܝܪܐ ܒܘܚܢܐ ܘܚܕ ܡܪܡ ܒܘܚܢܐ. ܕܐܟܝ ܐܡܪ ܢܝτܫܐ، لنكن جسرا للمتقدمين وقدوة للمتأخرين. فܐܚܢܝ ܓܪܓ ܦܠܚܚ، ܦܘܠܚܢܢ ܡܚܙܝܚ ܦܘܢܕܢ ܩܐ ܐܚܪ̈ܢܐ. ܕܐܟܝ ܐܡܝܪܗ ܡܪܝ ܦܘܠܘܣ: كن أفضل ليكون العالم أفضل. ܝܥܢܝ ܗܘܝ ܐܢܬ ܨܦܝܝ، ܐܢܐ ܗܠ ܩܡ ܚܪܒܐ، ܐܢܐ ܕܘܬ ܚܙܝ ܚܪܒܐ، ܒܣ ܐܢܬ ܗܘܝ ܒܘܫ ܨܦܝܝ ܡܢܝ، ܩܕ ܡܚܙܝ ܛܥܘܢܬܘܟ ܗܝ ܨܦܝܝ ܩܐܠܝ، ܐܘܦ ܐܢܐ ܩܕ ܦܝܫܬ ܚܕ ܛܘܦܣܐ ܛܒܐ ܩܐܠܝ، ܓܘܓ ܡܘܚܐ ܕܓܘܓ ܒܝܗ. ܦܚܫܒܬܝ، ܚܫܝܚܐ ܦܘܠܚܢܐ، ܠܐ ܫܡܛܐ ܚܕ ܒܘܚܢܐ، ܠܐ ܢܦܠܬ ܒܪ جدالات عقيمة، فܣܢܝܩܐ ܫܠܝܘܬܐ، ܬܚܡܢܬܐ، ܐܢܐ ܚܬܪܓܡ ܝܘܢ ܐܝܬܠܢ ܐܢܫ̈ܐ ܝܠܝܦ̈ܐ ܓܘܢ، ܐܝܬܠܢ ܐܢܫ̈ܐ ܡܘܪܕܢ ܒܝܘܠܦܢܐ، ܡܨܝ ܬܚܡܢܝ ܐܘܪܚܐ ܨܦܝܝ، ܩܕ ܡܪܥܫܚ ܐܘܡܬܐ ܕܝܢ ܘܐܘܡܬܐ ܚܕܬܐ، ܠܐ ܒܣ ܚܕܬܐ ܒܪܘܚܐ، ولكن ܚܕܬܐ ܒܟܠ مجالات ܕܚܝ̈ܐ ܗܘܝܐ. لأن ܒܥܝܚ ܣܢܝܩܚ ܙܪܥܚ ܚܘܒܐ، ܣܢܝܩܚ ܙܪܥܚ ܕܒܚܬܐ ܕܓܢܐ ܒܝܠ ܒܢܘܢ̈ܐ ܕܐܘܡܬܐ ܕܝܢ. ܐܢܐ ܒܫܡܥܢ ܪܒܐ ܗܕܝܐ ܒܪܫܐ ܒܢܘܢ̈ܐ ܕܐܘܡܬܐ ܕܝܢ ܒܝܠ أنانية، ܐܢ ܕܐܟܝ ܐܡܪܚ ܠܗ ܡܢܫܝܐ ܠܝ، ܐܢܝܘܬܐ. ܦܪܝܣܬܐ ܝܠܗ ܒܝܠ ܐܢܝܘܬܐ، ܐܚܢܝ ܓܪܓ ܡܫܬܩܚ ܐܢ ܦܘܡܐ ܦܪܣܝ ܐܢܝܘܬܐ ܒܝܠ ܒܢܘܢ̈ܐ ܕܐܘܡܬܐ ܕܝܢ. لأن ܐܝܐ ܐܢܝܘܬܐ ܡܛܠܘܩܐ ܝܠܗ ܘܩܛܠܐ ܝܠܗ ܗܘ ܒܪܢܫܐ ܛܒܐ ܓܘܢ. ܣܢܝܩܚ ܕܐܟܝ ܐܡܪܝ ܩܐܠܘܟܘܢ ܫܠܝܘܬܐ، ܣܢܝܩܚ ܬܚܡܢܬܐ ܒܥܘܡܩܐ، ܡܫܟܚܚ ܗܝ ܐܘܪܚܐ ܕܘܙ، ܦܪܣܚ ܚܘܒܐ، لأن ܗܘ ܚܘܒܐ ܡܡܛܐ ܠܢ ܕܒܚܬܐ ܕܓܢܐ. ܘܐܚܢܢ ܟܐ ܐܘܡܬܐ ܕܝܢ ܣܢܝܩܚ ܕܒܚܬܐ ܕܓܢܐ، ܕܒܚܬܐ ܕܓܢܐ ܕܐܟܝ؟ ܚܠܡܬܐ ܚܕ ܚܕܡ ܗܘ ܐܚܪܢܐ. ܝܥܢܝ ܕܐܟܝ ܐܡܪܝ ܠܗ ܬܫܡܫܬܐ. ܐܚܢܢ ܣܢܝܩܐ، ܐܢܐ ܠܐ ܣܢܝܩܐ ܐܠܘܟ مجال ܐܢܬ ܐܠܐ ܣܢܕܬܝ، ܗܝܪܬܝ، ܬܫܡܫܬܘܟ ܩܐܠܝ. ܙܐ ܟܠ ܐܘܡܬܐ ܕܠܐ ܗܘܐ ܕܒܚܬܐ ܕܓܢܐ ܒܝܗ، ܐܝ ܐܘܡܬܐ ܦܝܫܬܐ ܝܠܗ ܛܠܝܩܬܐ ܘܡܝܬܐ ܘܒܘܪܒܙܬܐ. ܒܣ ܐܝ ܐܘܡܬܐ ܕܗܘܐ ܓܘܗ ܒܢܘܢ̈ܐ ܘܪܘܚܐ ܓܘܝܗܝ ܡܚܒܬܐ ܕܒܚܬܐ ܕܓܢܐ، ܐܝ ܐܘܡܬܐ ܗܡܫܐ ܦܝܫܬܐ ܝܠܗ ܚܝܬܐ. ܘܒܚܫܒܢ ܐܚܢܝ ܚܕ ܡܢ ܕܐܢܝ ܐܘܡܝ̈ܬܐ، 6000 ܫܢ̈ܐ ܦܝܫܬܐ ܚܝܐ ܗܠ ܗܕܝܐ، ܒܕܗܝ ܪܘܚܐ ܕܦܓܪ، ܒܕܗܝ ܪܘܚܐ ܕܒܚܬܐ ܕܓܢܐ ܩܐ ܒܢܘܢ̈ܐ ܕܐܘܡܬܐ ܕܝܢ، ܩܐ ܐܢܫ̈ܐ ܩܐ ܕܗܘ ܐܚܪܢܐ. ܐܡ ܚܕ ܡܢܕܝ ܡܦܫܡܢܐ ܠܗ ܕܝܪ ܡܢܕܪܫ، ܚܕ ܣܒܒ ܩܡܘ؟ لأن ܐܚܢܢ ܩܛܝܥ ܠܢ ܘܠܝܕܐ ܕܝܢ. ܢܟܪܢ ܗܝܡܢܘܬܐ ܕܐܘܡܬܐ ܕܝܢ ܟܐ ܐܫܘܪܝܐ. ܐܝܐ ܩܛܝܥܬܐ ܕܘܠܝܕܐ ܕܝܢ، ܘܦܝܫܠܢ ܬܫܡܘܫܐ ܩܐ ܐܚܪ̈ܢܐ ܢܘܟܪ̈ܝܐ، ܦܝܫܠܢ ܟܐ ܐܬܪܐ ܕܝܢ ܠܐ ܝܕܥܢ ܐܟܐ ܕܐܟܝ بالضبط، ܦܝܫܠܢ ܐܝܟ ܕܐܢܝ ܘܪܕܐ ܪܝܚܐ ܒܣܝܡܐ ܘܫܟܠܢ̈ܐ، ܦܝܫܝ ܡܘܡܚܐ ܘܕܝܫܐ. ܐܚܢܝ ܗܘܢ ܠܐ ܦܪܡܝܚ ܡܐ ܨܕܡ ܚܣܝܢ ܐܡܝܪܗ، ܨܕܡ ܚܣܝܢ ܥܒܕ ܠܗ ادعاء بالآشورية ܕܝܗ. ܡܘ ܩܐ ܡܚܒܬܐ ܕܐܬܘܪ̈ܝܐ؟ ܠܐ ܡܚܒ ܐܬܘܪ̈ܝܐ. ܒܣ ܗܘ ܡܘܚܒ ܠܗ ܗܘܐ ܠܗ ܚܕܟܡܐ ܘܪ̈ܝܕܐ ܥܡܘܩܐ ܓܘ ܕܐܘܐ ܐܬܪܐ ܩܕ ܗܘܐ ܠܗ ܕܐܟܝ ܕܐܡܪܝ أصالة. ܐܚܢܢ ܚܙܚ ܕܘܟ ܣܪܒܐ ܐܘܡܬܐ ܕܝܢ، والله في سبيل إرضاء الغير، لاعتبارات، ܒܠܟܐ ܐܢܝ ܕܝܢܐ ܒܚܝܐ ܚܕܪ̈ܘܢܐ ܠܐ ܝܢܐ ܚܫܒܘܢܐ مواطنين من الدرجة الأولى، ܕܪܓܐ ܗ. ܠܐ، ܗܡܫܐ ܓܫܘܩܐ ܠܢ ܚܕ نظرة دونية. فܐܢܐ والله ܣܪܒܢ ܐܘܡܬܐ ܕܝܝ في سبيل ܩܢܢ ܐܘ ܐܢܫܐ، ܩܢܝܬܐ ܒܠܟܐ حققن ܚܙܝ ܡܘ ܐܝܬܠܝ ܓܘ ܬܚܡܢܝܬܝ ܚܕܟܡܐ مصالح خاصة شخصية. ܝܥܢܝ ܠܐ ܬܚܡܘܢ مصلحة عامة ܕܐܘܡܬܐ ܕܝܢ. ܒܣ ܬܚܡܘܢܚ ܕܐܟܝ ܡܪܕܝܚ ܗܘ ܐܚܪܢܐ، ܢܘܟܪܝܐ ܟܐ ܒܚܝܐ ܡܢܢ. ܡܢ ܗܕܟ ܡܛܐ ܠܗ درجة إذلال ܘخنوع، ܦܝܫܠܢ ܐܚܢܝ ܦܪܝܡܐ، ܦܝܫܠܢ ܐܚܢܝ ܩܛܝܠܐ ܒܐܬܪܐ، ܘܕܬܪܝ، ܕܐܟܝ ܐܡܝܪܝ ܩܐܠܘܟܘܢ ܦܝܫܠܢ ܐܝܟ ܕܐܢܝ ܘܪ̈ܕܐ ܫܦܝܪ̈ܐ ܒܐܬܝ ܚܩܪܝ ܠܢ، ܚܩܪܝ ܒܝܢ ܗܠ ܗܕܝܐ ܟܠܗ ܡܫܠܡܢ̈ܐ. ܐܢ ܥܪܒܝܐ ܗܘܐ، ܩܘܪܕܝܐ ܗܘܐ، ܓܪܛܝ ܚܩܪܝ ܒܝܢ. ܝܐܡܪܝ ܠܝ ܓܘ ܦܬܝ ܡܚܢܝ ܪܒܐ ܡܚܒܚ ܠܘܟܘܢ، ܪܒܐ ܚܘܫ ܐܢܫ̈ܐ ܝܬܘܢ، ܡܣܟܢ̈ܐ، فقيرة، ܠܝܬ ܠܘܟܘܢ علاقة ܠܐ بالرايح ܠܐ بالجاي. ܩܡܘ؟ ܐܚܢܝ، ܝܥܢܝ، ܐܘܢ ܒܐܝܐ ܗܡܙܡܬܐ ܡܕܘܥܐ ܡܢ ܐܚܢܝ ܚܕܟܡܐ ܐܢܫ̈ܐ ܙܒܘܢ̈ܐ، ܐܚܢܝ ܠܐ ܙܒܘܢ̈ܐ، ܩܡܘ ܙܒܘܢ̈ܐ؟ ܐܢ ܦܝܫܠܢ ܙܒܘܢ̈ܐ، ܦܝܫܚ ܕܝܫ̈ܐ. ܒܣ ܐܚܢܝ ܩܡܘ ܠܐ ܬܚܡܢܚ، ܗܡܢܚ، ܗܘܐ ܠܢ ܗܝܡܢܘܬܐ ܒܐܘܡܬܐ ܕܝܢ، ܩܕ ܗܘܐ ܚܕܟܡܐ ܘܪ̈ܝܕܐ ܥܡܘܩܐ ܓܘ ܕܐܘܐ ܐܬܪܐ، ܗܝ ܥܕܢܐ ܒܗܘܐ ܚܕܟܡܐ ܐܢܫ̈ܐ، ܕܐܟܝ ܕܐܡܪܝ أصحاب أصالة. ܐܚܢܝ ܒܠܟܐ ܟܠܢ ܝܐܡܪܚ، ܐܡܪܝ ܩܐܠܝ ܩܐ ܟܠܘܟܘܢ، ܐܝܩܪܐ ܕܗܝ ܐܬܘܬܐ، ܝܐܡܪܚ ܓܫܩܘ ܦܠܢ ܒܝܬ ܐܨܠܐ ܝܠܗ، ܩܡܘ؟ ܝܥܢܝ ܠܝܬ ܠܗ ܐܨܠܐ، ܘܐܢܫܐ ܕܗܘܐ ܠܗ ܒܝܬ ܐܨܠܐ، ܘܐܢܫܐ ܦܝܫ ܡܝܬܐ، ܟܘ ܩܕܪܐ ܘܐܝܩܪܐ ܠܐ ܗܘܐ ܠܗ، ܒܝܠ ܐܢܫ̈ܐ ܚܕܪܘܢܐ. ܒܣ ܐܝ ܥܕܢܐ ܕܐܚܢܝ ܗܘܐ ܠܢ ܘܪܝܕܐ، ܘܪܝܕܐ ܐܡܪܚ ܒܕܐܘܐ ܐܬܪܐ، ܕܐܟܝ ܐܝܡܢ ܗܘܐ ܠܢ، ܐܝ ܥܕܢܐ ܕܗܝܡܢܚ ܒܝܠ ܐܚܢܢ ܐܫܘܪ̈ܝܐ. ܐܝ ܥܕܢܐ ܕܗܝܡܢܚ، ܝܥܢܝ ܐܚܢܢ ܐܝܬܠܢ 6000 ܫܢ̈ܐ ܘܪܝܕܐ ܓܘ ܕܐܘܐ ܐܬܪܐ. ܒܣ ܐܝ ܥܕܢܐ ܕܣܪܒܚ ܠܗ ܐܘܡܬܐ ܕܝܢ، ܐܚܢܢ ܕܘܟ ܣܪܒܐ ܓܢܢ ܒܝܠ ܐܚܢܢ ܐܝܬܠܢ ܕܐܘܐ ܐܬܪܐ، ܣܪܒܐ ܙܕܩܘܢ ܗܩܘܝܬܢ. ܐܝ ܥܕܢܐ ܕܐܙܠ ܗܡܙܡ ܠܗ ܝܐ ܒܬ ܐܬ ܡܘܕܝ، ܗܠ ܗܕܝܐ ܠܐ ܝܕܥܝ ܬܦܝܩܚ ܟܠܝܗܝ ܗܕܡ̈ܐ ܕܝܢܐ ܐܬܝܐ United Nations، ܝܥܢܝ ܓܘܪ̈ܢܐ ܕܚܘܟܡܐ ܬܦܝܩܐ ܐܡܪܐ ܠܐ ܝܕܥܚ ܐܚܬܘܟ ܡܘ ܒܥܝܬܘܢ. ܕܘܟ ܦܝܫ ܒܚ ܚܕܟܡܐ ܐܢܫ̈ܐ ܛܠܝܩܐ ܠܐ ܝܕܥܚ ܡܘ ܒܥܝܚ، ܡܘ ܝܠܗ ܢܝܫܢ ܒܕܐܢܝ ܚܝ̈ܐ، ܡܘ ܒܥܝܚ ܡܢ ܙܕܩܐ، ܗܡܙܡܚ ܒܘܬ ܙܕܩܐ ܐܘܡܬܐ ܕܝܢ، ܡܘ ܙܕܩܐ ܠܐ ܝܕܥܚ. ܐܢ ܒܥܝ ܦܪܡܝܢ ܐܚܢܝ ܡܘ ܒܥܝܚ. ܗܠ ܗܕܝܐ ܐܢ ܟܡܐ ܕܝܢ ܬܦܝܩܐ، ܗܕܡ̈ܐ ܓܘܪ̈ܐ ܒUnited Nations، ܕܐܟܝ ܐܡܪܝ ܩܐܠܘܟ ܕܝܢ ܦܠܝܚܐ ܚܩܠܐ ܙܕܩܐ ܐܢܫܝܐ، مجال حقوق الإنسان. ܠܐ ܝܢܐ ܦܪܡܝ ܐܡܪܐ ܐܚܢܝ ܒܥܝܚ ܝܕܥܚ ܒܣ ܐܢܝ ܟܪ̈ܣܛܝܢܐ ܕܐܘܐ ܐܬܪܐ ܡܘ ܒܥܝ. ܐܢ ܒܥܝܚ ܝܕܥܚ ܐܘܪܚܢ، ܐܢ ܒܥܝܚ ܡܢܗܪܚ ܒܢܘܢ̈ܢ، ܓܪܓ ܗܘܐ ܠܢ ܗܝܡܢܘܬܐ ܒܐܘܡܬܐ ܕܝܢ ܢܩܠܐ ܩܕܡܝܬܐ، ܕܬܪܝ، ܓܪܓ ܦܪܣܚ ܡܪܕܘܬܐ ܘܝܘܠܦܢܐ ܒܝܠ ܒܢܘܢ̈ܐ ܕܝܢ، ܩܕ ܝܕܥܚ ܐܘܪܚܐ ܝܠܗ ܕܘܙ ܓܘܓܚ ܒܝܗ، ܬܚܡܚ ܐܝܐ ܬܫܥܝܬܐ ܘتاريخ ܕܝܗ، ܘܐܝܬܘܬܐ ܕܝܗ ܐܘܡܬܐ ܕܝܢ ܕܝܠܗ 6000 ܫܢ̈ܐ ܘܐܠܐ ܕܘܙܘܬܐ ܡܢܚ ܐܚܢܢ ܗܕܝܐ، ܝܥܢܝ، ܡܨܝܬ ܐܘܡܬܐ ܕܝܢ ܦܝܫܐ ܪܒܐ ܪܒܐ مهدد ܓܘ ܐܬܪܐ. ܘܣܗܡܐ ܪܒܐ ܐܝܐ ܦܠܛܬܐ ܦܠܛܐ ܝܢܐ. ܗܩܘܬܐ ܝܠܗ ܐܢܫ̈ܐ ܕܝܢ ܦܠܛܝ، لأن ܗܠ ܗܕܝܐ ܦܝܫܐ ܝܢܐ ܥܒܪܐ ܓܘ ܐܬܪܐ ܠܐ ܥܒܕܐ، ܦܝܫܐ ܥܒܪܐ ܠܐ ܝܕܥܝ ܡܘ ܒܥܝ. ܠܐ ܒܥܝܢ ܐܡܪܚ ܒܘܫ ܙܘܕܐ، ܗܘܝܬܘܢ ܒܣܝܡ̈ܐ ܪܒܐ، ܒܬܪ ܗܕܟ ܢܬܘܟ ܚܕ ܒܘܩܪܐ ܗܠ ܐܢܐ ܗܙܪ ܝܘܢ، ܓܘܘܒܢ. ܦܚܠܬܐ، ܐܢ ܐܝܬ ܒܘܩܪ̈ܐ، ܐܢܐ ܐܚܟܝ ܚܕܟܡܐ ܡܙܝܕܢ ܚܕܟܡܐ ܡܢܕܝܢ̈ܐ، ܣܒܒ ܐܢܐ ܚܘܪܙܐ ܕܝܝ ܠܐ ܝܗܘܐ ܡܢ ܕܐܢܐ ܬܪܝ ܡܢܕܝܢ̈ܐ، ܐܝܬ ܗܘܐ ܠܝ ܚܘܪܙܐ ܕܓܢܝ، ܐܝܢܐ ܒܪܐ ܠܗ ܚܕܟܡܐ ܫܘܚܠܦ̈ܐ، ܐܚܟܝ ܩܨܪܢ ܒܠ ܬܪܘܝ ܡܠܘܐ̈ܐ، ܩܕ ܡܩܪܒܢ ܠܘܟܘܢ ܚܕ ܡܢܕܝ ܟܪܝܐܝܬ، ܐܢ ܒܣܡܐ ܠܘܟܘܢ، ܘܡܢ ܒܬܪ ܗܕܟ ܦܬܝܚܐ ܝܠܗ ܕܘܪܫܐ ܩܕ ܒܥܝ ܒܩܪ، ܐܝܢܝ ܡܝܩܪܐ ܒܥܝ ܒܩܪܝܬܘܢ ܒܘ ܟܠ ܡܢܕܝ ܕܐܬ ܒܚܝܠܘܟܘܢ. ܡܢ ܬܪܘܝ ܡܠܘܐ̈ܐ، ܐܢܐ ܐܝܬܠܝ ܚܕ ܦܬܓܡܐ ܝܠܗ ܚܕ ܒܝܬܐ، ܝܥܢܝ ܡܚܪܝܐ، ܫܩܝܠ ܠܝ ܡܢ ܚܕ ܡܫܘܚܬܐ، ܐܝܬܠܗ ܪܒܐ ܣܘܟܠܐ ܒܣܝܡܐ، ܦܚܠܬܐ ܪܒܝ ܡܝܟܐܝܠ، ܐܢܐ ܫܩܝܠ ܠܝ ܓܪܘܟ. ܒܐܡܪܐ ܝܠܗ ܓܘ ܕܐܘܐ ܒܝܬܐ ܘܦܫܩܢܗ، ܝܥܢܝ ܒܚܕܟܡܐ ܣܘܟܠܐ ܐܪܡܝܝܐ، ܒܐܡܪܐ ܝܠܗ ܫܩܝܠ ܒܝܬ ܓܘܣܝ ܒܝܕ ܓܝܣܐ، ܘܕܠܝܬ ܠܝ ܓܝܣܐ ܦܝܫ ܠܝ ܬܒܝܪܐ. ܐܘܐ ܒܝܬܐ ܠܚܘܕܗ، ܝܥܢܝ ܐܢ ܒܥܝܢ ܗܕܝܐ ܟܬܒܢ ܘܐܡܪܢ ܘܡܬܢܝܢ ܘܗܠ ܡܒܕܠܐ ܒܠܟܐ ܕܗܘܚ ܟܬܝܒܐ ܠܐܟܐ، ܠܐ ܝܠܗ ܡܢܝܢܬܐ، ܩܕ ܡܣܒܥܝܢ ܚܝܠܐ، ܝܥܢܝ ܕܝܠܗ ܐܬܝܐ ܣܘܟܠܐ ܕܝܠܗ ܐܬܝܐ ܓܘ ܕܐܘܐ ܒܝܬܐ ܠܚܘܕܗ ܕܝܗ، ܐܦܢ ܬܪܝ ܓܪ̈ܓܐ ܝܠܗ. ܒܝܬ ܓܘܣܐ ܡܘܕܝ ܝܠܗ؟ ܒܝܬ ܓܘܣܐ ܝܠܗ ܒܝܬܐ، ܝܠܗ ܐܬܪܐ، ܝܠܗ ܝܡܐ، ܝܠܗ ܒܝܬ ܡܥܡܪܐ، ܡܘܕܝ ܒܥܝܬܘܢ ܩܪܝܬܘܢ ܠܗ. ܘܠܐ ܐܡܪܐ ܫܩܝܠ، ܦܝܫ ܠܗ ܫܩܝܠܐ ܡܢܝ. ܐܕܝܘܡ ܐܚܢܝ ܠܐ ܝܠܗ ܡܢ ܐܕܝܘܡ ܫܩܝܠܐ، ܐܚܢܝ ܫܩܝܠܐ ܝܠܗ ܡܢ ܙܒܢܐ ܕܙܒܢ̈ܐ، ܡܢ ܕܗܘ ܝܘܡܐ ܕܝܠܗ ܐܡܦܪܛܘܪܘܬܐ ܦܝܫܬܐ، ܝܥܢܝ ܦܪܩܬܐ، ܫܒܬܐ، ܠܐ ܫܒܬܐ ܡܢ ܪܥܝܢܐ ܘܡܢ ܚܝܠܐ، ܐܝܢܐ ܫܒܬܐ ܡܢ ܐܝܬܘܬܐ، ܕܚܕܟܡܐ ܒܥܝ ܡܚܫܒܝ ܠܗ ܒܕܗܘ ܦܨܠܐ. ܒܝܕ ܓܝܣܐ، ܓܝܣܐ ܐܬܝܐ ܝܠܗ ܐܠܢ، ܓܝܣܐ ܝܥܢܝ ܐܘ ܕܝܠܗ ܓܝܣܐ ܝܥܢܝ ܕܐܡܪܚ ܠܗ ܓܢܒܐ. ܥܒܝܪܐ ܝܠܗ ܐܠܢ ܡܢ ܪܒܐ، ܝܥܢܝ ܚܕ ܚܕ ܓܗܐ ܡܢ ܓܢܝܐ ܕܝܢ ܐܚܢܢ ܓܢܢ، ܚܕ ܚܕ ܓܗܐ ܡܢ ܐܝܟܢܝܘܬܐ ܕܝܠܗ ܠܚܝܡܐ ܘܡܘܠܚܡܐ ܩܕ ܥܒܪܬܐ ܕܗܘ ܓܝܣܐ ܩܕ ܫܩܠ ܠܗ ܗܘ ܐܬܪܐ ܝܢ ܗܘ ܒܝܬ ܓܘܣܐ. ܘܕܠܝܬ ܠܝ ܓܝܣܐ، ܝܥܢܝ ܐܟܐ ܐܢ ܐܬܘܬܐܝܬ ܡܦܫܩܢܐ ܐܢܐ ܚܒܪ̈ܢܐ، ܠܝܬ ܠܝ ܓܝܣܐ، ܠܝܬ ܠܝ جيش، ܝܥܢܝ ܐܝܟ ܕܐܢ ܐܢܐ ܓܘ ܦܠܫܐ ܝܘܢ. ܓܝܣܐ ܠܐ ܝܠܗ ܐܚܟܝ، ܝܥܢܝ ܦܪܨܘܦܐ ܕܫܩܠܝ ܟܟܐ ܘܐܙܠܝ ܟܠܝ ܓܘ ܦܠܫܐ ܘܦܠܫܝ. ܓܝܣܐ، ܝܥܢܝ ܝܠܗ ܚܕ ܣܘܟܠܐ ܕܡܚܡܝܬܐ، ܝܥܢܝ ܡܚܡܝܬܐ ܕܟܠ ܡܢܕܝ، ܝܥܢܝ ܢܛܪܬܐ ܕܐܝܬܘܬܐ، ܢܛܪܬܐ ܕܫܡܐ، ܢܛܪܬܐ ܕܐܬܪܐ، ܢܛܪܬܐ ܕܩܢܘܡܝܘܬܐ، ܢܛܪܬܐ ܕܐܝܩܪܐ ܕܬܫܥܝܬܐ، ܕتاريخ، ܟܠ ܐܢܐ ܠܐ ܗܘܐ ܠܗ ܟܣܠܝ، ܠܐ ܒܡܥܢܝܐ ܠܝܬ ܗܘܐ ܠܝ، ܐܢܐ ܐܝܬ ܗܘܐ ܠܝ، ܐܝܢܐ ܠܐ ܢܛܝܪܝ ܠܝ ܡܢ ܗܕܟ ܦܝܫ ܠܝ ܕܠܐ ܓܝܣܐ، ܝܥܢܝ ܦܝܫ ܠܝ ܕܠܐ ܡܚܡܬܐ. ܡܚܡܬܐ ܕܝܝ ܐܬܝܐ ܡܢ ܡܚܡܬܐ ܕܠܫܢܝ، ܐܘ ܒܪܒܥܐ ܣܥܬ ܪܒܝ ܥܒܕܝܫܘܥ ܡܬܢܘܝܐ ܝܗܘܐ ܒܣܡ، ܐܢ ܡܫ ܒܨܘܪܐ. ܘܚܕܐ ܓܗܐ ܐܚܪܬܐ ܐܝܩܪܢ ܐܝܟ ܦܪܨܘܦܐ، ܐܝܟ ܐܘܡܬܐ، ܐܝܟ ܐܢܫ̈ܐ، ܐܝܟ ܘܪ̈ܝܕܐ ܕܗܘ ܐܬܪܐ، ܕܗܘ ܫܘܦܐ ܕܝܘܚ ܩܝܡܐ ܘܒܪܝܐ ܓܘܗ ܕܝܗ، ܐܦ ܗܘ ܠܐ ܦܝܫ ܠܗ ܦܝܫܐ ܒܐܝܕܢ. ܦܝܫ ܠܗ ܬܒܝܪܐ، ܝܥܢܝ ܬܒܝܪܢ، ܟܠܢ ܒܬܪ ܕܝܗ ܡܢ ܣܒܒ ܐܢ ܐܚܢܢ ܓܝܣܐ ܠܐ ܗܘܐ ܠܢ، ܝܘܠܦܢܐ ܠܐ ܗܘܐ ܠܢ، ܡܪܕܘܬܐ ܠܐ ܗܘܝܐ ܠܢ، ܚܝܠܐ ܪܝܫܬܐ ܐܘܡܬܢܝܬܐ ܠܝܬ ܠܢ. ܗܘ ܡܢܕܝ ܒܘܫ ܚܝܠܢܐ، ܘܐܢܐ، ܝܥܢܝ، ܪܒܐ ܡܗܝܡܢܢ ܒܝܗ. ܗܘ ܡܢܕܝ ܒܘܫ ܚܝܠܢܐ ܕܝܠܗ ܒܫܡܛ ܠܢ ܐܕܝܘܡ، ܕܝܠܗ ܒܫܒܩ ܠܢ ܕܐܟܝ ܕܐܡܝܪܗ ܪܒܝ ܒܢܝܡܝܢ، ܫܒܩܚ ܐܬܪܐ ܘܓܘܓܚ ܘܒܪܚܩܚ ܡܢ ܪܒܐ ܡܢܕܝܢ̈ܐ، ܝܠܗ ܐܝܐ ܪܝܫܬܢ ܐܘܡܬܢܝܬܐ ܪܒܐ ܒܨܘܪܬܐ ܝܠܗ ܓܘܗ. ܥܡ ܐܝܩܪܝ ܩܐ ܟܠܘܟܘܢ. ܝܥܢܝ ܐܢܐ ܐܝܓܗ ܕܝܘܢ ܡܨܘܬܐ ܓܘܢܐܝܬ ܝܘܢ ܡܨܘܬܐ، ܝܘܢ ܡܨܘܬܐ ܦܪܨܘܦܐ. ܚܕܐ ܥܠܬܐ ܐܚܪܬܐ ܡܙܝܕܢ، ܗܪ ܩܕ ܐܣܪܢ ܐܢܐ ܬܪܝ ܡܠܘܐ̈ܐ ܒܚܕܕܐ، ܡܢ 91 ܐܚܢܢ ܓܘ ܐܬܪܐ ܘܟܠܘܟܘܢ ܝܕܥܝܬܘܢ، ܡܢ ܣܒܒ ܐܝܬ ܪܒܐ ܦܪ̈ܨܘܦܐ ܐܬܝܐ ܝܢܐ ܒܐܢܐ ܫܢ̈ܐ ܐܚܪ̈ܝܐ، ܓܘ ܓܪܒܝܐ ܕܐܬܪܐ، ܡܢ ܣܒܒ ܚܫܒ ܠܢ ܢܦܠܬܐ ܕܚܘܟܡܐ ܒܬ ܗܘܐ ܠܢ ܚܕܐ ܚܐܪܘܬܐ ܪܒܐ ܓܘܪܬܐ، ܕܗܘܐ ܠܢ ܚܕܟܡܐ ܙܕܩ̈ܐ ܪܒܐ ܒܣܝܡ̈ܐ ܓܘ ܕܗܘ ܐܬܪܐ. ܫܘܪܐ ܠܗ ܦܘܣܩܢܐ ܫܩܠ ܠܗ، ܝܥܢܝ ܚܘܟܡܐ ܕܓܪܒܝܐ، ܩܕ ܦܝܫ ܠܫܢܐ ܕܝܢ ܡܘܩܪܝܐ ܓܘ ܡܕܪܫܝܬܐ. ܘܐܝܐ ܚܕܐ ܦܣܘܥܬܐ ܪܒܐ ܒܣܝܡܬܐ ܗܘܐ، ܪܒܐ ܛܝܡܢܬܐ ܗܘܐ ܘܛܠܥ. ܐܝܢܐ، ܝܥܢܝ ܦܫܡܬܐ ܕܐܡܪܢ ܠܐ ܫܩܝܠܐ ܠܢ، ܝܥܢܝ ܒܗܘ ܝܘܩܪܐ ܕܐܝܬ ܠܗ، ܝܢ ܒܗܘ ܛܝܡܐ ܕܐܝܬ ܠܗ، ܠܪܒܐ ܥܠܬ̈ܐ. ܗܠ ܐܕܝܘܡ ܪܒܐ ܐܢܫ̈ܐ ܫܟܝ ܘܒܣܩܕܐ ܝܠܗ ܩܕ ܒܢܘܢܝܗܝ ܒܩܪܝܐ ܝܠܗ ܓܘ ܡܕܪܫܝܬܐ ܕܝܠܗ ܒܠܫܢܢ. ܐܦܢ، ܝܥܢܝ ܐܝܟ ܕܐܡܪܚ، ܠܐ ܐܢܐ ܐܝܟ ܦܪܨܘܦܐ، ܐܝܢܐ ܐܝܟ ܒܘܫ ܡܢ ܣܦܪ̈ܐ ܐܬܘܪ̈ܝܐ ܘܪܒܐ ܦܪ̈ܨܘܦܐ ܐܚܪ̈ܢܐ، ܝܥܢܝ ܡܣܙܓܪܝ ܡܢܢ ܒܗܘ ܪܥܝܢܐ، ܫܘܝܐ ܕܡܩܪܝܬܐ ܘܫܘܝܐ ܕܡܬܪܓܡܬܐ ܕܐܢ ܡܠܘܐ̈ܐ ܕܦܝܫܝ ܝܥܢܝ ܡܘܩܪܝܐ ܓܘ ܕܐܢ ܡܕܪܫܝܬܐ ܠܐ ܝܠܗ ܗܘ ܫܘܝܐ ܥܠܝܐ ܝܢ ܚܫܝܚܐ ܠܫܢܐܝܬ، ܝܥܢܝ ܩܕ ܦܝܫ ܡܗܘܓܝܐ ܘܝܗܒܐ ܩܐ ܕܐܢ ܬܠܡܝ̈ܕܐ. ܩܡܘܕܝ ܝܠܗ ܐܢܫ̈ܢ ܒܣܩܕܐ؟ ܠܐ ܐܚܢܢ ܐܝܓܗ ܕܝܬܒܚ ܙܡܪܚ ܘܐܡܪܚ ܘܬܢܚ ܘܗܪ ܐܝܐ ܘܐܘܡܬܐ ܘܐܬܘܪ ܘܒܝܕܟܐ ܘܚܕ ܒܢܝܣܢ ܕܘܢܝܐ ܫܫܚ ܠܗ. ܝܥܢܝ ܐܢ ܠܐ ܐܝ ܪܫܬܢ ܠܐ ܡܒܝܢܚ ܠܗ ܒܚܕܟܡܐ، ܝܥܢܝ ܐܡܪܚ ܠܗ ܐܣܛܘܟܣ̈ܐ، ܚܕܟܡܐ ܐܣܟܝܡ̈ܐ، ܝܥܢܝ ܐܢܫܝ̈ܐ ܩܠܘܠ̈ܐ ܘܣܢܝܝ، ܝܥܢܝ ܒܐܝܕܐ ܕܟܠ ܚܕ، ܐܝܟܐ ܒܬ ܗܘܚ ܐܚܢܢ؟ ܕܐܟܝ ܐܚܢܢ ܡܨܚ ܕܕܠܢ ܡܕܪܚ ܘܕܐܡܪܚ ܩܝܡܐ ܐܬܘܪ ܘܕܐܡܪܚ ܗܕܟܐ ܗܕܟܐ؟ ܐܘܐ ܝܠܗ ܚܕ ܡܢܕܝ ܪܒܐ ܟܝܢܝܐ ܘܪܒܐ ܣܢܝ. ܠܫܢܢ ܐܢܐ ܗܘܢ ܡܨܘܬܐ ܠܗ ܓܘ ܒܝܬܝ، ܝܥܢܝ ܐܝܟܐ ܝܠܗ ܥܣܩܘܬܐ ܐܢ ܐܢܐ ܩܪܝܢܗ ܓܘ ܚܕܟܡܐ ܡܓܠ̈ܐ ܐܚܪ̈ܢܐ ܝܢ ܓܘ ܚܕܟܡܐ ܝܘܠܦܢ̈ܐ ܐܚܪ̈ܢܐ، ܫܒܘܩ ܡܢ، ܝܥܢܝ ܡܨܘܬܐ ܕܐܡܪܚ ܠܗ. ܩܡܘܕܝ ܝܘܚ ܐܚܢܝ ܕܪܩܘܒܠ ܓܢܢ؟ ܩܡ ܕܗܘܚ ܕܪܩܘܒܠ ܐܚܪ̈ܢܐ. ܠܐܟܐ ܓܪܓ ܟܠܚ ܚܕܟܐ، ܝܥܢܝ ܕܒܩܚ break ܡܐܟ ܕܐܡܪܝ ܘܡܗܓܚ ܠܗ ܐܝܐ ܩܨܬ. ܕܠܐ ܡܘܕܝ ܒܣܢܝܐ ܝܠܗ، ܝܥܢܝ ܐܝܐ ܐܢܐ ܚܫܒܢ ܐܬܝܐ ܡܢ ܣܢܝܬܐ. ܠܐ ܐܬܝܐ ܩܕ إنه ܠܐ ܡܦܪܡܘܝܐ ܠܗ، ܝܢ ܐܝܟ ܐܢܝ ܚܕܟܡܐ ܚܘܫܝܬ̈ܐ ܚܙܝ، ܝܥܢܝ ܐܘܐ ܠܐ ܡܨܝ ܡܠܦܚ ܠܗ ܒܢܘܢ̈ܢ ܒܐܘܐ ܠܫܢܐ، ܠܘܦ ܐܦ ܐܬܝ ܡܢ ܒܪܘܢܘܟ. ܩܡܘ ܐܝܓܗ ܕܝܬܘܢ ܐܬܝܐ ܠܐܢܐ ܐܬܪ̈ܘܬܐ ܕܡܥܪܒܐ ܕܝܠܗ ܠܫܢܗ ܪܒܐ ܪܚܩܐ ܡܢ ܠܫܢܢ، ܡܫܪܘܝܐ ܝܠܗ ܝܠܘܟܘܢ ܩܪܝܐ ܘܐܦ ܐܚܬܘܢ ܟܫܬܘܢ ܡܓܒܘܪ ܣܒܒ ܚܘܟܡܐ ܥܒܕܐ ܝܠܗ ܚܝܠܐ ܐܠܘܟܘܢ ܕܐܙܠܝܬܘܢ ܩܪܝܬܘܢ ܚܕܟܡܐ ܡܢܕܝܢ̈ܐ ܘܐܢ ܕܝܠܗ ܢܦܠܐ ܒܪܝܠܗ ܒܝܠܦܐ ܡܢܗ، ܛܘܪܐ ܝܠܗ ܠܫܢܐ ܟܣܠܗ ܘܒܝܠܦܐ. ܐܝܐ ܩܝܪܬ ܝܢ ܐܘܐ ܛܢܢܐ ܕܠܐ ܡܘܠܐ ܐܝܬ ܓܘܢ ܕܠܐ ܠܫܢܐ ܕܓܢܢ، ܓܘ ܐܬܪܢ، ܘܓܘ ܕܘܟܬܢ، ܟܕ ܦܘܣܩܢܐ ܗܝܘܐ ܝܠܗ ܛܠܥ ܠܢ ܒܗܘ ܦܨܠܐ. ܩܡܘܕܝ؟ ܓܪܓ ܚܕܐ ܓܗܐ ܐܚܪܬܐ ܕܪܚ ܥܠܬܐ ܝܠܗ ܓܘܢ، ܝܠܗ ܡܢ ܬܚܡܢܬܢ ܩܛܝܠܬܐ، ܠܐ ܝܠܗ ܓܢܗܐ ܕܐܦ ܚܕ ܡܢܢ. ܕܘܪܫܐ، ܝܥܢܝ ܐܘ ܕܬܪܝ ܠܕܐܝܐ ܩܨܬ، ܐܝܟ ܕܝܘܢ ܒܐܡܪܐ ܐܢܐ ܐܚܢܢ ܐܝܟ ܓܘܫܡܐ، ܝܥܢܝ ܐܝܟ ܐܢܫ̈ܐ ܝܠܝܦ̈ܐ ܚܘܫ ܐܡܪܚ ܓܘܢܐܝܬ، ܠܐ ܐܚܢܢ ܐܝܟ ܦܪ̈ܨܘܦܐ. ܪܒܐ ܐܝܬܠܢ، ܡܐܟ ܕܐܡܪܬ، ܚܕܟܡܐ ܟܠܝܬ̈ܐ ܠܕܐܢ، ܠܕܗܘ ܛܟܣܐ ܕܦܝܫ ܡܘܠܦܐ ܩܐ ܕܐܢ، ܝܥܢܝ، ܝܠܘܦ̈ܐ. ܐܢ ܫܒܪܐ ܝܠܗ ܝܢ ܐܢ، ܝܥܢܝ ܐܢ ܒܘܫ ܥܠܠ ܡܢ ܡܕܪܫܬܐ ܫܪܘܝܬܐ ܕܝܠܗ ܦܪܩܐ، ܝܥܢܝ ܓܘ ܚܪܝܙܐ. ܒܐܬܝܐ ܝܠܗ ܠܚܫܒܢ ܠܬܪܝ ܥܠܬ̈ܐ. ܓܗܐ ܩܕܡܝܬܐ ܣܝܥܬܐ ܬܪܓܡܢܬܐ ܕܐܢ ܟܬܒ̈ܐ ܩܕ ܦܝܫܝ ܡܘܩܪܝܐ ܝܢ ܡܘܩܪܒܐ ܓܘ ܡܕܪܫܝܬܐ، ܚܫܒܢ ܠܐ ܝܠܗ ܒܘܚܝܠܐ، ܝܢ ܠܐ ܝܠܗ ܐܢ ܐܢܫ̈ܐ ܡܨܝܢ̈ܐ ܩܕ ܡܨܝ، ܝܥܢܝ ܟܠ ܚܕ ܠܫܢܐ، ܐܢ ܕܝܠܗ ܟܝܡܝܐ ܘܐܢ ܕܝܠܗ ܦܝܙܝܐ ܘܐܢ ܕܝܠܗ ܡܢܕܝܢ̈ܐ ܝܘܠܦܢܝ̈ܐ ܐܚܪ̈ܢܐ، ܕܡܡܛܝ ܠܗ ܠܕܗܘ ܕܪܓܐ ܕܝܠܗ ܚܫܚܬܐ، ܗܝ ܚܫܚܬܐ ܩܕ ܝܠܦ ܠܗ ܗܘ. ܡܢ ܣܒܒ ܐܝܐ ܐܢܐ ܠܐ ܝܘܢ ܒܐܡܪܐ ܠܗ ܡܢ ܣܢܝܬܐ ܝܢ ܚܕ ܡܢܕܝ، ܐܚܟܝ ܐܚܢܢ ܒܚܙܝܐ ܝܘܚ ܠܗ ܝܘܡܐܝܬ. ܟܠ ܫܢܬ ܦܠܛܝ ܚܕܟܡܐ ܚܫܚܬ̈ܐ ܚܕܬ̈ܐ ܠܚܕܟܡܐ ܡܠܘܐ̈ܐ ܕܦܝܫܝ، ܝܥܢܝ ܝܘܠܦܢܝ̈ܐ ܕܦܝܫܝ ܡܘܩܪܒܐ. ܫܢܬܐ ܕܐܬܝܐ ܒܬ ܐܬܝ ܬܘܪܨܐ ܠܕܐܢ ܡܢܕܝܢ̈ܐ. ܐܝܐ ܚܕ ܫܢܬܐ ܝܢ ܬܪܝ ܫܢ̈ܐ ܐܘܐ ܝܠܘܦܐ ܗܘܠܗ ܝܠܝܦܐ ܠܗ ܐܘܐ ܚܒܪܐ ܒܕܐܘܐ ܦܨܠܐ. ܒܬܪ ܬܪܝ ܫܢ̈ܐ ܬܠܬܐ ܫܢ̈ܐ ܓܗ ܕܐܬܐ ܐܡܪܬ ܠܐ، ܓܠܛܐ ܝܠܗ ܐܘܐ ܐܡܝܪܗ ܗܕܟܐ. ܪܫ، ܝܥܢܝ ܦܝܫܐ ܝܠܗ ܚܕ ܫܓܘܫܝܐ. ܠܐ ܒܫ ܝܠܗ ܡܨܝܐ ܦܪܫ ܐܝܢܝ ܝܠܗ ܕܘܙ، ܐܝܢܝ ܝܠܗ ܓܠܛܐ. ܐܝܐ، ܝܥܢܝ ܓܪܓ ܦܝܫܐ ܫܪܝܬܐ، ܘܐܝܐ ܚܫܒܢ ܐܢܐ ܡܢ 91 ܗܠ ܐܕܝܘܡ 2015، ܝܥܢܝ ܝܠܗ ܥܕܢܐ ܪܒܐ ܪܚܬܐ ܡܢܚܦܢܬܐ ܝܠܗ ܩܕ ܐܚܢܢ ܡܛܚ ܗܠ ܐܕܝܘܡ ܗܘܐ ܠܢ ܗܕܟܐ ܡܢܕܝܢ̈ܐ. ܠܐ ܐܡܪܢ ܫܢ̈ܐ ܐܢ ܩܕܡܝܐ ܒܠܟܐ ܕܐܝܟܢܝܘܬܐ ܠܐ ܝܗܘܐ ܒܣܝܡܐ، ܫܘܠܐ ܡܠܝܙܢܐ ܗܘܐ ܠܗ ܒܗܘ ܦܨܠܐ، ܐܝܢܐ ܥܡ ܥܒܪܬܐ ܕܙܒܢܐ ܐܢܐ ܡܢܕܝܢ̈ܐ ܓܪܓ ܗܘܝ ܡܫܪܝܐ. ܕܬܪܝ، ܚܕܐ ܓܗܐ ܐܚܪܬܐ ܒܝܬܘܬܐ ܒܓܢܗ ܕܝܗ، ܐܒܗ̈ܐ ܠܐ ܝܠܗ ܕܪܝܐ ܠܗ ܗܘ ܛܥܢܐ ܓܘ ܠܒܘ̈ܬܐ ܕܝܠܕ̈ܝܗܝ ܩܕ ܐܗܐ ܠܫܢܐ ܝܠܗ ܠܫܢܘܟܘܢ، ܐܘܐ ܠܫܢܐ ܝܠܗ ܐܝܬܘܬܐ ܕܝܘܟܘܢ، ܐܘܐ ܠܫܢܐ ܓܪܓ ܦܝܫ ܢܛܝܪܐ ܠܘܦܘܢ ܠܗ ܘܓܪܓ ܩܪܝܬܘܢ ܠܗ. ܐܚܢܢ ܒܚܙܝܐ ܝܘܚ ܐܒܗ̈ܐ ܐܢܝ ܝܠܗ ܟܠܝܐ ܕܪܩܘܒܠ ܒܢܘܢ̈ܐ، ܠܐ ܒܥܝܚ ܡܩܪܚ ܠܗ ܓܘ ܡܕܪܫܝܬܐ ܣܘܪܬ ܕܐܡܪܝ ܠܗ ܣܘܪܝܢܝ. ܒܥܝܚ ܢܦܠܚ ܠܗ ܡܕܪܣܬܐ ܝܢ ܥܪܒܝ، ܟܘܪܕܝ ܠܐ ܩܒܠܝ ܠܗ، ܒܥܝܚ ܡܕܪܣܬܐ ܥܪܒܝ. ܘܚܘܟܡܐ ܠܐ ܩܒܠ ܗܕܟ. ܚܘܟܡܐ ܝܗܒܐ ܝܠܗ ܦܣܣܐ، ܓܘ ܕܐܢܐ ܐܚܘܠܬܐ ܕܐܝ ܚܕܐ ܫܢܬܐ ܕܒܬܪ ܥܒܪܬܐ ܕܕܥܫ، ܐܢܫ̈ܐ ܕܕܫܬܐ ܕܢܝܢܘܐ ܘܐܢ ܡܬܘ̈ܬܐ ܕܝܠܗ ܬܡܐ، ܟܠܗ ܩܪܝܐ ܝܠܗ ܒܠܫܢܐ ܕܥܪܒܝ، ܡܢ ܣܒܒ ܐܢ ܐܘܚܕܢ̈ܐ ܐܣܝܪ̈ܐ ܝܗܘܘ ܒܓܕܕ. ܝܘܠܦܢܐ ܬܡܐ ܒܠܫܢܐ ܕܥܪܒܝ. ܡܪܩ ܠܗ ܐܢܐ ܐܢܫ̈ܐ ܝܠܕ̈ܝܗܝ ܐܬܐ ܠܗ ܠܐܟܐ، ܠܐ ܝܠܗ ܡܨܝܐ ܡܘܪܝ ܠܗ ܓܘ ܡܕܪܫܝܬܐ ܕܩܪܝ ܠܫܢܐ ܕܝܢ، ܝܢ ܩܪܝ ܠܫܢܐ ܕܟܘܪܕܝ. ܐܝܐ ܪܒܐ ܙܚܡܬ ܝܠܗ. ܦܬܚ ܠܗ ܚܕܟܡܐ ܡܕܪܫܝܬܐ ܩܐ ܕܐܢܝ ܩܕ ܡܠܦܝ ܒܢܘܢ̈ܝܗܝ ܥܪܒܝ. ܐܢ ܕܝܢ ܕܝܢܐ ܚܝܢ̈ܐ ܕܓܪܒܝܐ ܬܡܐ، ܚܠ ܒܢܐ ܩܕ ܐܚܢܢ ܠܐ، ܐܘܦ ܐܚܢܝ ܫܘܩ ܩܪܝ ܡܢܗ. ܐܝܐ ܠܐ ܗܘܝܐ ܕܐܘܐ ܦܨܠܐ. ܐܚܢܢ، ܝܥܢܝ، ܪܒܐ ܫܘܬܐܣ̈ܐ ܡܢ ܕܐܝܐ ܚܘܬܐ ܐܦܢ، ܝܥܢܝ، ܐܘܐ ܚܕ ܓܕܫܐ ܪܒܐ ܡܡܪܥܢܐ ܗܘܐ ܩܐ ܕܐܢܐ ܐܢܫ̈ܐ ܕܦܝܫܠܗ ܛܪܝܕܐ، ܦܝܫܠܗ، ܝܥܢܝ، ܦܪܗܝܒܝܐ، ܦܝܫܠܗ ܡܘܡܪܐ ܕܐܘܐ ܦܨܠܐ ܘܛܪܝܕܐ ܡܢ ܡܬܘ̈ܬܝܗܝ ܘܒܬܝܗܝ ܘܣܩܠܗ ܬܝܒܠܗ ܬܡܐ. ܐܝܢܐ ܐܘܐ ܡܘܙܓܐ، ܝܥܢܝ، ܚܒܪܐ، ܝܥܢܝ، ܚܘܫ ܐܡܪܚ ܡܚܕ ܓܘܬܐ، ܐܘܐ ܡܘܙܓܐ ܕܗܘܐ ܠܗ ܒܝܠ ܕܐܢܐ ܐܢܫ̈ܐ ܕܚܒܛ ܠܗ ܒܐܢܐ ܐܢܫ̈ܐ ܐܚܪ̈ܢܐ، ܐܦܢ ܠܐ ܗܘܐ ܚܢܝ ܟܠܗ ܚܕ ܥܡܐ ܝܠܗ، ܐܝܢܐ ܗܪ ܐܝܬ ܗܘܐ ܚܕܟܡܐ ܦܘܪܫܘܢܝܐ. ܐܝܐ ܚܒܛܬܐ ܡܘܚܙܐ ܠܗ ܪܒܐ ܡܢܕܝܢ̈ܐ. ܐܢ ܐܢܫ̈ܐ ܕܕܫܬܐ ܕܐܬܐ ܠܗ ܚܒܛ ܠܗ ܓܘ ܛܘܪܐ، ܒܣܡ ܠܗ ܐܠܗ ܗܝ ܚܝܘܬܐ. ܒܣܡ ܠܗ ܐܠܗ ܗܝ ܐܝܟܢܝܘܬܐ ܕܝܠܗ ܒܚܝܐ ܠܗ ܐܢܐ ܐܢܫ̈ܐ. ܘܒܚܝܠ ܠܗ ܒܗ ܩܕ ܒܪܓܫܐ ܝܠܗ ܒܓܢܗ ܚܕ ܒܨܘܪܘܬܐ ܐܝܬ ܠܗ، ܐܢܝ ܠܐ ܝܠܗ ܡܨܝܐ ܠܐ ܩܪܝ ܠܫܢܐ ܘܠܐ ܐܦ ܒܠܟܐ، ܝܥܢܝ، ܒܨܘܬܐ ܡܨܘܬܝ ܠܗ ܒܫܩܬܐ، ܝܢ ܕܘܙ، ܐܝܟ ܕܐܡܪܚ، ܡܠܬ ܦܠܛܝ ܠܗ ܐܝܟ ܕܐܚܢܝ ܪܬܒܚ ܠܗ، ܠܣܒܒ̈ܐ ܪܒܐ، ܐܝܟ ܕܐܡܪܚ، ܣܒܒ ܕܚܘܟܡܐ ܕܝܠܗ ܦܝܫܐ ܒܪܫܗ، ܙܠܘܡܝܐ ܕܝܠܗ ܐܬܝܐ ܒܪܫܗ ܬܡܐ، ܘܐܢܝ ܙܐ، ܝܥܢܝ، ܠܐ ܝܢܐ ܚܝܠܐ ܚܡ، ܠܚܕ ܙܒܢܐ ܪܒܐ ܝܪܝܟܐ ܠܐ ܝܗܘܐ ܚܫܝܒܐ ܠܗ ܓܢܗ ܐܢܝ ܝܠܗ ܚܕ ܣܗܡܐ ܡܢ ܕܐܝܐ ܐܘܡܬܐ، ܚܫܝܒܐ ܠܗ ܓܢܗ ܚܕ ܡܢܕܝ ܦܪܝܫܐ ܝܢ ܥܪܒܝܐ ܝܠܗ ܒܐܨܠܗ. ܐܝܢܐ ܐܕܝܘܡ ܦܬܚ ܠܗ ܐܢܐ ܗܠ ܚܕ ܦܨܠܐ ܐܚܪܢܐ، ܚܙܐ ܠܗ ܚܕ ܡܢܕܝ ܐܚܪܢܐ. ܝܥܢܝ ܐܢ ܕܥܫ ܥܒܝܕܐ ܝܠܗ، ܐܢܐ ܐܡܪܐ ܕܥܫ ܥܒܝܕܐ ܝܠܗ ܚܕ ܣܪܝܘܬܐ، ܡܢ ܓܘܬܐ ܐܚܪܬܐ ܡܘܚܙܐ ܠܗ ܝܠܗ ܚܕ ܨܦܝܘܬܐ ܐܚܪܬܐ، ܕܐܢܐ ܐܢܫ̈ܐ ܪܓܫ ܠܗ ܒܓܢܗ، ܪܓܫ ܠܗ ܒܓܢܗ، ܐܢܐ ܐܚܢܢ ܝܘܚ ܐܚܘܢܘ̈ܬܟܘܢ، ܝܘܚ ܡܢܘܟܘܢ، ܝܘܚ ܚܕ ܣܗܡܐ ܡܢ ܕܐܝܐ ܐܘܡܬܐ، ܘܒܐܙܠܐ ܝܠܗ ܠܥܕܬܐ، ܡܠܘܦܐ ܝܠܗ ܠܫܢܐ، ܒܩܪܝܐ ܝܠܗ، ܝܥܢܝ، ܝܠܕܗ ܘܒܢܬܗ ܓܘ ܡܕܪܫܝܬܐ، ܠܐ ܪܘܫܡܐܝܬ، ܐܝܢܐ ܐܝܟ ܡܠܦܬܐ ܕܠܫܢܐ ܒܐܟܠܐ ܝܠܗ ܚܡ ܠܕܐܘܐ ܡܢܕܝ. ܪܒܐ ܕܪܝܫܐ ܝܘܚ، ܝܥܢܝ، ܡܢ ܫܘܬܐܣ̈ܐ ܦܪ̈ܝܫܐ ܦܪ̈ܝܫܐ ܕܝܢܐ ܫܘܬܐܣ̈ܐ ܡܪܕܘܬܢܝ̈ܐ ܕܐܟܝ ܫܪܚ ܠܗ ܐܝܐ، ܝܥܢܝ ܐܘܐ ܩܦܪܐ ܝܢ ܐܝܐ ܥܠܬܐ ܕܡܩܪܝܬܐ ܕܠܫܢܐ ܕܗܘܝܐ ܚܕ ܠܫܢܐ، ܝܥܢܝ ܒܚܕ ܦܨܠܐ ܪܒܐ ܒܘܫ ܫܪܝܐ، ܘܕܐܟܝ ܫܒܩܚ، ܝܥܢܝ ܐܢܐ ܐܡܪܬ ܪܒܐ ܓܗ̈ܐ، ܠܐ ܝܠܗ ܐܝܢ ܕܐܟܝ ܕܚܙܚ ܐܘܪ̈ܚܬܐ بقدر ما ܕܝܠܗ ܕܐܟܝ ܫܒܩܚ ܐܢܫ̈ܐ ܡܚܒܝ ܠܗ ܐܘܐ ܠܫܢܐ. ܣܒܒ ܐܢܐ ܐܢ ܠܐ ܒܥܝܢ ܚܕ ܠܫܢܐ ܠܐ ܡܨܝܢ ܠܐ ܦܢܐ ܐܢ، ܝܥܢܝ ܡܫܢ ܝܘܡ ܩܪܝܐ، ܡܫܢ ܝܘܡ ܩܪܝܐ، ܠܐ ܡܚܒܢ ܐܘܐ ܠܫܢܐ ܠܐ ܥܒܪ ܓܘ ܡܘܚܝ. ܕܐܟܝ ܫܒܩܚ ܐܢܐ ܐܢܫ̈ܐ ܡܚܒܝ ܠܗ ܐܘܐ ܠܫܢܐ، ܩܕ ܡܨܝ ܐܢܝ ܗܘܝ ܛܘܦܣܐ ܩܐ ܝܠܕܝܗܝ ܕܙܒܝ ܠܗ ܕܐܙܠܝ ܩܪܝ ܠܗ ܐܘܐ ܠܫܢܐ. ܥܠܬܐ ܠܐܟܐ ܝܠܗ، ܐܚܢܢ ܠܐܟܐ ܓܪܓ ܚܒܪܚ. ܘܕܬܪܝ، ܐܝ ܫܒܩ ܡܠܦܢ̈ܐ ܗܘܐ ܠܗ ܡܠܦܬܐ ܒܙܘܕܐ. ܝܥܢܝ ܡܠܦܢ̈ܢ ܥܡ ܐܝܩܪܝ ܩܐܠܝܗܝ ܣܢܝܩܐ ܝܠܗ ܩܕ ܗܘܝ ܒܘܫ ܚܝܠܢ̈ܐ، ܝܥܢܝ ܒܕܗܘ ܡܢܕܝ، ܣܒܒ ܐܝܐ ܚܕ ܡܨܪܘܦܐ ܐܝܬܠܢ ܪܒܐ ܓܘܪܬܐ ܝܠܗ، ܝܥܢܝ ܟܠܢ ܒܫܟܝܐ ܝܘܚ ܡܢ ܕܝܗ، ܟܠܗ ܝܘܠܦܢܐ ܕܝܠܗ ܩܪܝ ܠܗ ܬܡܐ ܒܠܫܢܐ ܦܪܝܫܐ ܝܠܗ، ܐܝܡܢ ܕܝܠܗ ܦܪܩܐ ܚܕ ܒܝܬ ܨܘܒܐ ܒܥܝ ܐܙܠ ܡܩܪܐ، ܗܘ ܠܫܢܐ ܠܐ ܝܠܗ ܡܨܝܐ، ܝܥܢܝ ܝܗܒܠ ܠܗ ܐܝܟ ܕܝܠܗ ܚܫܝܚܐ، ܐܝܟ ܡܠܦܢܐ ܓܘ ܡܕܪܫܬܐ، ܡܥܒܪ ܠܗ ܓܘ ܚܕ ܕܘܪܬܐ ܟܪܝܬܐ ܕܚܕ ܝܪܚܐ، ܬܪܝ ܝܪ̈ܚܐ، ܬܠܬܐ ܝܪ̈ܚܐ، ܠܐ ܝܠܗ ܡܠܝܢܬܐ ܐܢܐ ܒܚܫܒܬܝ ܐܢ ܚܕ ܐܠܗܐ ܝܕܥ ܠܗ ܐܠܦ ܒܝܬ ܡܢ ܒܝܢ ܩܕܡܝ̈ܐ، ܕܐܟܝ ܡܨܐ ܡܩܪܝ فيزياء وكيمياء؟ ܝܥܢܝ ܐܝܐ ܙܚܡܬ ܝܠܗ. ܐܢ ܡܠܦܢܐ ܒܓܢܗ ܠܐ ܝܠܗ ܡܨܝܐ ܕܡܦܪܡܐ ܡܘܕܝ ܝܠܗ ܡܠܘܦܐ، ܕܐܟܝ ܡܨܐ ܡܡܛܐ ܠܗ ܗܘ ܡܠܘܐܐ ܝܢ ܗܘ ܡܢܕܝ ܩܐ ܕܐܢܝ ܕܝܠܗ ܝܠܘܦܐ. ܐܝܐ ܚܕ، ܝܥܢܝ ܚܕ ܥܠܬܐ ܪܒܐ ܓܘܪܬܐ ܝܠܗ. ܡܐܟ ܕܐܡܝܪܢ، ܒܝܬ ܓܘܣܢ ܐܚܢܢ، ܝܥܢܝ ܪܒܐ ܓܗ̈ܐ ܕܐܝ ܬܦܩܐ ܒܐܢܫ̈ܐ ܡܩܪܝ ܠܝ ܕܐܟܝ ܝܠܗ ܐܬܪܢ ܡܝܩܪܐ ܣܝܡܘܢ ܠܐܟܐ، ܒܩܘܪܐ ܝܠܗ ܒܐܬܪܐ ܕܐܒܗ̈ܬܢ، ܐܡܝܪܝ ܠܝܬ ܠܢ ܦܝܫܐ ܐܬܪܐ ܕܐܒܗ̈ܬܢ، ܝܥܢܝ ܦܚܠܬܢ ܐܡܪܢ ܗܕܟܐ ܡܢ ܣܒܒ ܡܝܩܕܢܐ ܕܠܒܢ ܒܐܡܪܐ، ܦܝܫ ܠܗ ܫܩܝܠܐ، ܦܝܫ ܠܗ ܫܩܝܠܐ ܪܒܐ ܒܣܡܝܘܬܐ ܡܢ ܠܐ ܝܕܥܬܐ ܕܝܢ، ܡܢ ܠܐ ܢܛܪܬܐ ܕܝܢ. ܓܝܣܐ، ܐܝܟ ܕܐܡܝܪܝ ܠܐܟܐ ܠܐ ܝܠܗ ܐܚܟܝ ܗܘ ܓܝܣܐ، ܓܝܣܐ ܝܠܗ ܚܝܠܐ ܘܥܘܫܢܐ ܕܐܝܬܠܢ، ܐܚܢܝ ܠܐ ܡܚܙܚ ܠܗ ܐܚܟܝ ܓܢܒܪܘܬܐ، ܝܥܢܝ ܕܓܘܫܡܐ ܘܚܝܠܐ ܕܦܓܪܐ، ܠܐ. ܐܝܢܐ ܚܝܠܐ ܕܝܘܠܦܢܐ ܘܥܝܪܘܬܐ ܘܬܚܡܢܬܐ ܘܨܠܝܠܘܬܐ ܕܐܝܐ ܡܡܨܚ ܠܗ ܠܟܠܗ ܒܢܘܢ̈ܢ ܐܝܟ ܝܡܬܐ ܐܢܐ ܕܐܡܪܢ. ܘܩܫܡܐ ܪܒܐ ܐܝܓܗ ܕܚܙܝܢ ܐܢܐ ܪܒܐ ܒܨܘܪܐ ܟܢܫܐ، ܠܐ ܐܝܟ، ܝܥܢܝ ܟܢܫܐ، ܝܥܢܝ ܥܡ ܐܝܩܪܝ ܩܐܠܘܟܘܢ ܐܝܓܗ ܕܗܘܐ ܟܢܫܐ ܒܨܘܪܐ ܡܢ ܒܟܬܬܐ ܓܘ ܕܝܗ. ܐܝܢܐ ܫܘܠܐ ܘܝܘܩܪܐ ܣܗܡܐ ܙܘܕܐ ܝܠܗ ܠܝܡܐ، ܝܡܐ ܐܝܢܝ ܝܠܗ ܡܪܬܐ ܕܐܘܐ ܫܘܠܐ، ܝܡܐ ܝܠܗ ܗܘ ܓܝܣܐ ܩܕܡܝܐ ܕܐܝܢ ܡܡܨܠܬ ܠܗ ܐܘܐ ܝܘܠܦܢܐ ܘܐܘܐ ܚܝܠܐ ܕܙܪܥܐ ܠܗ ܘܝܗܒܠܬ ܠܗ ܝܠܐ ܕܝܗ ܩܕ ܩܝܡܝ ܐܢ ܐܢܫ̈ܐ ܕܗܘܐ ܠܢ ܗܘ ܓܝܣܐ ܐܒܕ ܢܛܪ ܟܠܗ ܐܢܐ ܡܢܕܝܢ̈ܐ ܕܢܬܘܢܐ ܝܠܗ ܪܒܝ ܥܒܕܝܫܘܥ ܪܒܝ ܒܢܝܡܝܢ ܠܐܟܐ، ܩܕ ܡܨܚ ܗܘܚ ܐܘܡܬܐ ܚܝܬܐ، ܐܦܢ ܒܠܟܐ ܒܐܝܟܢܝܘܬܐ ܕܝܗ ܠܐ ܝܠܗ ܒܠܚܡܐ ܩܕ ܗܘܚ ܟܠܢ ܐܣܝܪ̈ܐ ܒܚܕ ܕܘܟܬܐ ܐܝܟ ܕܝܘܚ ܗܘܐ ܒܙܒܢܐ ܩܕܡܝܐ ܓܘ ܚܕ ܐܬܪܐ ܓܘ ܚܕܐ ܐܪܥܐ، ܐܕܝܘܡ ܐܝܟܢܝܘܬܐ ܡܥܒܘܕܐ ܝܠܗ ܩܕ ܟܠ ܚܕ ܐܙܠ ܒܬܪ ܚܕ ܕܘܟܐ ܘܚܝܐ ܒܐܘܪܚܐ ܐܚܪܬܐ، ܐܝܢܐ ܐܝܢ ܠܐ ܦܝܫܐ ܚܫܝܒܬܐ ܩܕ ܐܢܐ ܫܠܦܢ ܠܗ ܗܝ ܠܒܫܬܝ ܕܝܢ ܠܒܝܫܐ ܠܗ ܘܕܝܕܥܢ ܠܗ ܘܕܝܢ ܫܩܝܠܐ ܠܗ ܡܢ ܙܒܢܐ ܕܙܒܢܐ ܡܢ ܐܒܗܬܝ، ܘܠܒܫܢ ܚܕ ܠܒܫܬܐ ܚܕܬܐ ܒܠܟܐ ܕܠܐ ܠܚܡܐ لي ܘܠܐ ܚܫܚܐ لي، ܚܘܫ ܐܣܪܚ ܠܗ ܓܢܢ ܒܚܕܕܐ ܘܠܐ ܝܠܗ ܥܝܒܐ ܕܝܠܦܚ ܡܢ ܡܪܕܘܬܐ ܐܚܪܢܐ، ܡܢ ܥܡܐ ܐܚܪܢܐ ܕܝܘܚ ܒܚܝܐ ܡܢܗ ܕܐܟܝ ܝܠܗ ܡܛܝܐ ܐܕܝܘܡ ܘܠܐܝܟܐ ܘܠܕܐܢܝ ܕܪܓܐ، ܡܢ ܣܒܒ ܒܣܝܡܬܐ ܝܠܗ ܒܪܢܫܐ ܗܪ، ܝܥܢܝ ܝܠܘܦܐ ܝܠܗ ܟܡܐ ܕܥܒܪ ܫܢ̈ܐ ܒܪܫܗ، ܕܝܠܦܚ ܘܚܙܚ ܗܘ ܡܢܕܝ ܛܒܐ ܕܝܠܗ ܠܐܟܐ ܒܫܩܠܢ ܠܗ ܩܐ ܓܢܝ ܘܗܘ ܡܢܕܝ ܣܪܝܐ ܒܫܒܩܢ ܠܗ ܡܢܝ ܡܢܗ. ܩܕ ܗܘܐ ܠܢ ܒܢܝܬܐ، ܒܢܝܬܐ ܕܕܪܐ، ܝܥܢܝ ܒܢܝܬܐ ܕجيل ܒܣܝܡܐ ܘܬܙܐ ܘܝܨܘܦܐ ܘܐܟܠܢܐ ܕܚܡ. ܗܝܓܗ ܒܗܘܐ ܠܢ ܫܘܗܪܐ ܒܓܢܢ ܕܐܡܪܚ ܐܚܢܝ ܝܘܚ ܐܘܡܬܐ ܐܬܘܪܝܬܐ ܕܦܪܝܣܬܐ ܘܚܫܝܚܬܐ ܠܕܗܘ ܐܝܩܪܐ ܕܐܢ ܣܒܘ̈ܬܢ ܕܐܕܝܘܡ ܐܙܠܚ ܓܘ ܪܒܐ museums، ܝܥܢܝ متاحف، ܫܩܠܚ ܚܩܪܐ ܘܐܝܩܪܐ، ܐܘܐ ܣܢܚܪܝܒ ܝܠܗ ܘܐܘܐ ܐܫܘܪ ܝܠܗ ܘܐܘܐ ܓܠܓܡܫ ܝܠܗ ܘܐܘܐ ܗܕܟܐ ܝܠܗ، ܓܠܐ ܐܚܢܝ ܢܘܓܕ ܕܐܢܐ. ܐܢܐ ܩܡܘܕܝ ܝܠܗ ܗܠ ܐܕܝܘܡ ܟܠܗ ܕܘܢܝܐ ܝܕܥܬܐ ܠܗ، ܝܥܢܝ ܘܒܝܕܥܝܐ ܝܠܗ. ܘܫܩܠܐ ܫܘܗܪܐ ܒܗܝ ܕܐܢܝ ܠܝܬ ܠܗ ܟܘ ܐܣܘܪܐ ܒܗܐ. ܐܝܢܐ ܐܚܢܢ ܗܐ ܙܡܪܚ ܒܫܡܗ̈، ܐܝܢܐ ܗܝܟ ܕܡܝܘܬܐ ܠܝܬ ܠܢ ܠܕܗܘ ܚܝܠܐ ܘܥܘܫܢܐ ܘܓܢܒܪܘܬܐ ܕܐܝܬ ܗܘܐ ܠܗ ܐܢܝ، ܝܥܢܝ ܐܝܐ ܦܫܪܪܐ ܐܡܪܚ ܠܗ، ܐܝܡܢ ܕܐܡܪܚ ܠܗ، ܐܝܟ ܕܐܡܝܪܗ ܪܒܝ ܒܢܝܡܝܢ، ܐܝܡܢ ܕܡܚܙܚ ܠܗ ܓܢܢ ܐܝܢܝ ܝܘܚ ܐܚܢܝ ܩܕܡܝܐ، ܗܝܓܗ ܒܬ ܦܝܫܚ ܕܝܗ ܐܝܟܐ ܝܠܗ ܥܠܬܢ، ܝܥܢܝ ܡܚܙܚ ܠܗ ܐܒܢ ܩܕ ܐܢ ܐܒܢ ܦܝܫܝ ܛܘܪܣܐ، ܘܗܝܓܗ ܟܠ ܡܢܕܝ ܒܬ ܗܘܐ ܛܪܝܣܐ. ܘܗܘܝܬܘܢ ܒܣܝܡ̈ܐ ܪܒܐ ܘܡܚܝܬܘܢ ܠܝ ܐܢ ܫܩܠ ܠܝ ܥܕܢܘܟܘܢ.